ເກີດມາເປັນລູກກຳພ້າກຳພອຍ ກະເປັນແບບນີ້ແຫຼະພີ່ນ້ອງເອີຍ. ລຳບາກມາຕັ້ງແຕ່ເດັກ ມາຕັ້ງແຕ່ນ້ອຍພຸ້ນແຫຼະພີ່ນ້ອງ. ເກືອບເວົ້າໄດ້ວ່າແທບຈະບໍ່ທັນພໍ້ຄວາມສະບາຍເລີຍພີ່ນ້ອງ, ແທບຈະບໍ່ໄດ້ພໍ້ຄວາມສະບາຍເລີຍໃນຊີວິດນີ້. ຕັ້ງແຕ່ນ້ອຍຈົນໃຫຍ່ຈົນຜອມປານນີ້ເນາະພີ່ນ້ອງເນາະ, ບ່າວລອນລຳບາກສຸດໆ ພີ່ນ້ອງເອີຍ. ເພາະວ່າເກີດເປັນລູກກຳພ້າ, ພໍ່ຕາຍແຕ່ຍັງນ້ອຍພີ່ນ້ອງເອີຍ. ບໍ່ມີໃຜສົງສານດອກພີ່ນ້ອງ, ແຕ່ວ່າສົງສານໂຕເອງ, ສົງສານໂຕເອງ ເກີດມາເປັນລູກກຳພ້າ ລຳບາກຂະໜາດ, ລຳບາກຂະໜາດເດີພີ່ນ້ອງເອີຍ ຊີວິດ. ສະບາຍດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເນາະພີ່ນ້ອງເນາະ. ມື້ນີ້ບ່າວລອນມີເລື່ອງຊິມາເລົ່າສູ່ຟັງເນາະ, ຄືຍ້ອນໄປກັບໄປຄລິບທີ່ບ່າວລອນເລົ່າເລື່ອງຜີຫວ່າງກ່ອນເນາະ, ເວົ້າເລື່ອງລຶກລັບນະພີ່ນ້ອງ. ບ່າວລອນເວົ້າຕິດໜີ້ໄວ້ວ່າ ມື້ໜຶ່ງຊິມາເລົ່າຊີວິດກ່ຽວກັບການຕາຍ ຫຼືວ່າການເສຍຊີວິດ, ການຈາກໄປຂອງພໍ່ບ່າວລອນເອງເນາະພີ່ນ້ອງເນາະ. ດຽວບ່າວລອນຕັ້ງສະຕິກ່ອນເນາະພີ່ນ້ອງເນາະ, ແປັບໜຶ່ງເນາະ, ເພາະວ່າຈັກຊິເວົ້າເລື່ອງໃດແດ່ເນາະພີ່ນ້ອງ. ຂໍອະໄພເນາະ ສຳລັບຜູ້ໃດທີ່ວ່າເຂົ້າມາແລ້ວບໍ່ຕ້ອງການຟັງເນາະ, ອາດຈະເບື່ອເນາະ, ອາດຊິເຂົ້າໃຈວ່າເປັນເລື່ອງໄຮ້ສາລະເນາະພີ່ນ້ອງ. ອາດຊິເພາະວ່າບ່າວລອນເວົ້າກ່ຽວກັບຊີວິດຂອງຕົນເອງ, ເວົ້າກ່ຽວກັບເສັ້ນທາງແຫ່ງຊີວິດເນາະ, ຄວາມລຳບາກ ວ່າການເກີດເປັນລູກກຳພ້າ ບໍ່ມີພໍ່ນີ້ ມັນເປັນແນວໃດເນາະ, ຄວາມຮູ້ສຶກນະພີ່ນ້ອງ. ສຳລັບຄົນທີ່ບໍ່ຢາກຟັງກໍບໍ່ເປັນຫຍັງເນາະພີ່ນ້ອງເນາະ, ຕ້ອງຂໍອະໄພຫຼາຍໆເນາະ. ແຕ່ວ່າຂໍເວົ້າກ່ອນວ່າເປັນເລື່ອງຂອງຄອບຄົວ, ການສູນເສຍເນາະພີ່ນ້ອງເນາະ. ສຳລັບທ່ານໃດທີ່ວ່າເຄີຍສູນເສຍຄົນສຳຄັນ ເສົາຫຼັກຂອງຄອບຄົວໄປ ກໍອາດຊິມີຄວາມຮູ້ສຶກເຂົ້າໃຈໃນຈຸດນີ້ເນາະພີ່ນ້ອງເນາະ, ເຂົ້າໃຈໃນຈຸດນີ້. ສຳລັບທ່ານໃດທີ່ບໍ່ລັງກຽດ, ສຳລັບທ່ານໃດທີ່ບໍ່ລຳຄານ, ສຳລັບທ່ານໃດທີ່ບໍ່ເບື່ອ ທີ່ວ່າບ່າວລອນໄດ້ເລົ່າເລື່ອງເນາະ, ຟັງແລ້ວມີປະໂຫຍດ, ຟັງແລ້ວມີຂໍ້ຄິດ, ຟັງແລ້ວມ່ວນເນາະ, ຟັງແລ້ວເກີດມີຄວາມຮູ້ສຶກແບບວ່າເຂົ້າອົກເຂົ້າໃຈສິ່ງທີ່ບ່າວລອນເວົ້າໄປນະ, ບ່າວລອນຂໍຂອບອົກຂອບໃຈຫຼາຍໆເດີພີ່ນ້ອງເດີ ທີ່ເຂົ້າມາເບິ່ງເນາະ. ຫວັງວ່າບ່າວລອນກະຊິເວົ້າສິ່ງທີ່ເປັນປະໂຫຍດ ແລະກະເປັນເລື່ອງທີ່ວ່າໜ້າຟັງເນາະ. ບ່າວລອນກະພະຍາຍາມຊິເວົ້າໃນສິ່ງທີ່ວ່າທຸກຄົນຢາກຟັງເນາະ ແລະກະພະຍາຍາມເວົ້າໃຫ້ດີເນາະພີ່ນ້ອງເນາະ ເພື່ອໃຫ້ພີ່ນ້ອງໄດ້ຮັບຊົມຮັບຟັງເນາະ ໃນສິ່ງທີ່ວ່າລຶກລັບ ໃນສິ່ງທີ່ເປັນຄວາມເຊື່ອເນາະພີ່ນ້ອງເນາະ ແລະໃນສິ່ງທີ່ເປັນປະໂຫຍດນະພີ່ນ້ອງ. ບ່າວລອນກໍບໍ່ຮູ້ດອກວ່າຊິເປັນປະໂຫຍດໄດ້ໜ້ອຍຫຼາຍພຽງໃດ ແຕ່ວ່າຄລິບນີ້ບ່າວລອນຂໍເວົ້າເລື່ອງຂອງຄອບຄົວ, ການສູນເສຍ, ການເກີດເປັນລູກກຳພ້າ, ພໍ່ຕາຍແຕ່ຍັງນ້ອຍ ມັນເປັນແນວໃດການສູນເສຍ? ເພາະວ່າຫຼາຍຄົນນັ້ນ ບ່າວລອນເຊື່ອວ່າການສູນເສຍນີ້ເກືອບວ່າຢາກເບິດທຸກຄົນແຫຼະ ສະມາຊິກໃນຄອບຄົວ. ການສູນເສຍ ບໍ່ວ່າເຮົາຊິສູນເສຍໄວ ສູນເສຍຊ້າ ວັນໃດວັນໜຶ່ງເຮົາກໍມີການພັດພາກຈາກກັນ, ມີການພັດພາກຈາກຂອງອັນເປັນທີ່ຮັກເນາະ, ຊິເປັນສິ່ງຂອງ ຊິເປັນວັດຖຸສິ່ງຂອງ ຊິເປັນຄົນຮັກ ຊິເປັນຜູ້ເປັນຄົນ ເປັນສັດສາວາສິ່ງ ທຸກສິ່ງທຸກຢ່າງມັນບໍ່ຈີລັງຢັ້ງຢືນພີ່ນ້ອງ. ເປັນສິ່ງທີ່ວ່າມາປະສົບພົບພໍ້ກັນ ເກີດມາຮ່ວມຊາດ ຮ່ວມສາສະໜາ ຮ່ວມໂລກ. ກໍມີການລົ້ມການຕາຍ ພັດພາກຈາກກັນ ຕ່າງແຕ່ວ່າຊິພັດພາກຈາກກັນໃນລັກສະນະແບບໃດເນາະ ແຕ່ວ່າເວົ້າໂດຍລວມແລ້ວກໍພັດພາກຈາກກັນນີ້ມີສອງລັກສະນະ ກໍຄືຈາກກັນຕອນເປັນ ແລະ ຈາກກັນຕອນຕາຍ ພີ່ນ້ອງເອີຍ. ຊີວິດເຮົາບໍ່ມີຫຍັງຫຼາຍ ຂໍແຕ່ວ່າມີຊີວິດຢູ່ ແລະ ເຮັດດີຕໍ່ກັນ ພີ່ນ້ອງ ເຮັດດີຕໍ່ກັນ. ສິ່ງໃດທີ່ເຮົາເຮັດດີຕໍ່ກັນໄດ້ ໃຫ້ເຮົາເຮັດດີຕໍ່ກັນ ໃຫ້ສະແດງຄວາມຮູ້ສຶກທີ່ດີຕໍ່ກັນ. ແມ່ນຢູ່ວ່າບາງຄັ້ງບາງຄາວອາດຊິບໍ່ເຂົ້າອົກເຂົ້າໃຈກັນ. ຄົນເຮົານະ ສະມາຊິກໃນຄອບຄົວ ຊິເປັນລູກ ເປັນເມຍ ເປັນຜົວ ເປັນພໍ່ ເປັນແມ່ ເປັນອ້າຍເອື້ອຍນ້ອງ ແຕ່ວ່າຈັ່ງໃດກະ ເຮົາກະຕັດຂາດກັນບໍ່ໄດ້ ບາງເທື່ອນະພີ່ນ້ອງ ບາງເທື່ອເຮົາກະຕັດຂາດກັນບໍ່ໄດ້. ເພາະສະນັ້ນແລ້ວ ເຮົາກະໃຫ້ອະໄພຊຶ່ງກັນແລະກັນເນາະ ແລະທີ່ສຳຄັນ ບ່າວລອນຢາກເວົ້າກະຄື ເວລາ ເວລານີ້ມັນເປັນສິ່ງທີ່ວ່າຫາບໍ່ໄດ້ພີ່ນ້ອງ. ໃນຊີວິດໜຶ່ງໆນີ້ ທີ່ເກີດມາມີລົມຫາຍໃຈນີ້ ມັນເບິດແລ້ວເບິດເລີຍ. ການທີ່ເຮົາໃຊ້ເວລາໄປ ມັນເບິດແລ້ວເບິດເລີຍ. ມັນໝົດແລ້ວໝົດເລີຍ ມັນບໍ່ຍ້ອນກັບມາອີກນະພີ່ນ້ອງ. ມັນໝົດແລ້ວໝົດເລີຍ ບໍ່ຍ້ອນກັບມາອີກ ຊີວິດຄົນເຮົາ. ຄືບ່າວລອນນີ້ ຂໍເປີດເຜີຍຄວາມຈິງເນາະ ບ່າວລອນນະ ມາຮອດປັດຈຸບັນນີ້ອາຍຸເຂົ້າເລກ 3 ໄດ໋ພີ່ນ້ອງ. ອາຍຸເຂົ້າເລກ 3 ແລ້ວ ກໍຄື 30 ປີ ບໍ່ຕ່ຳກວ່າ 30 ປີແລ້ວພີ່ນ້ອງ ອາຍຸບ່າວລອນ. ຊີວິດທີ່ໃຊ້ມານີ້ 30 ປີນີ້ ຖາມວ່າມີຫຍັງບໍ່? ກໍບໍ່ມີຫຍັງຫຼາຍພີ່ນ້ອງ. ໃຊ້ຊີວິດໄປເປັນວັນ ໃຊ້ຊີວິດປົກກະຕິຄືຄົນທົ່ວໄປ. ຖາມວ່າລ່ຳລວຍບໍ່? ກະຍັງບໍ່ທັນລ່ຳລວຍແທ້. ຖາມວ່າທຸກຈົນບໍ່? ກະບໍ່ເຖິງຂັ້ນວ່າເຂົ້າຂາດແລງແກງຂາດໝໍ້ພີ່ນ້ອງ. ບໍ່ເຖິງຂັ້ນວ່າທຸກຍາກຈົນວ່າບໍ່ມີບ່ອນທຳມາຫາກິນ. ມືສອງມືມີ ຕີນສອງຕີນມີພີ່ນ້ອງ. ເທົ້າສອງເທົ້າມີ ມືສອງມືມີ ກະຖືວ່າຢືນຢັດຕໍ່ສູ້ໄປ ເທົ່າທີ່ມີລົມຫາຍໃຈຢູ່ກະສູ້ຕໍ່ໄປພີ່ນ້ອງ. ຄົນເຮົາຍັງບໍ່ສິ້ນລົມ ກະຕ້ອງດີ້ນລົນຕໍ່ໄປເນາະພີ່ນ້ອງເນາະ. ຊີວິດຂອງແຕ່ລະຄົນນີ້ມີສິ່ງທີ່ຄ້າຍຄືກັນ ແລະກະແຕກຕ່າງກັນ. ບາດນີ້ ບ່າວລອນກະໃຊ້ຊີວິດມານີ້ເກືອບວ່າບໍ່ຕ່ຳກວ່າ 30 ປີແລ້ວພີ່ນ້ອງ. ເວລາທີ່ໃຊ້ໄປຫັ້ນ ມັນຍ້ອນກັບມາບໍ່ໄດ້ພີ່ນ້ອງ ເບິດເບິດເລີຍ. ອາຍຸຂອງຄົນເຮົານີ້ກະຕັ້ງຢູ່ໃນຄວາມບໍ່ແນ່ນອນ. ມັນມີຄວາມອະນິດ ເປັນບໍ່ຈີລັງຢັ້ງຢືນ ອະນິດຈັງ ທຸກຂັງ ອະນັດຕາ ພີ່ນ້ອງ. ອະນິດຈັງ ທຸກຂັງ ອະນັດຕາ ບໍ່ຈີລັງຢັ້ງຢືນ ບໍ່ແນ່ນອນ ເປັນທຸກ. ຄົນເຮົາເກີດມາໃນໂລກໃບນີ້ ຕ້ອງດີ້ນລົນປະຄັບປະຄອງທາດສີ່ຂັນຫ້າຂອງເຮົາ ຈະຕ້ອງດູແລມັນ ຮູບ ເວທະນາ ສັນຍາ ສັງຂານ ວິນຍານ ເກີດມາປະຊຸມກັນເນາະ ດິນ ນ້ຳ ລົມ ໄຟ ປະຊຸມກັນ ທາດສີ່ຂັນຫ້ານີ້ພີ່ນ້ອງ ມາເປັນຮູບເປັນຮ່າງ ເປັນໂຕຄົນ ຈົບ ເປັນຄົນງາມ ເປັນຄົນຂີ້ຮ້າຍ ຖ່າຍເປ ເປັນຄົນອາພັບອັບຈົນ ຊິເປັນມະຫາເສດຖີ ລ່ຳລວຍມະຫາສານ ເປັນຄົນໂດ່ງດັງຫຼືບໍ່ໂດ່ງດັງ ມີຊື່ມີສຽງຫຼືບໍ່ມີຊື່ມີສຽງກະຢ່າ ແຕ່ນອນຢູ່ໃນພື້ນຖານອັນດຽວກັນ ກໍຄືເກີດມາເປັນມະນຸດ ເປັນຄົນຄືກັນ ກະຕ້ອງສູ້ດີ້ນລົນພີ່ນ້ອງ ປະຄັບປະຄອງສັງຂານເຫຼົ່ານີ້ ມີປາກກະກິນເປັນ ມີລົມຫາຍໃຈ ສູ້ຕໍ່ໄປ ຈົນຕາບເທົ່າຊີວິດຈະຫາໄມ້ ຈົນຕາບເທົ່າຊີວິດຈະເບິດລົມຫາຍໃຈຈາກກັນໄປ. ເພາະສະນັ້ນ ເວລາທີ່ມັນມີຢູ່ ກະໃຊ້ຊີວິດຢູ່ຮ່ວມກັນ ດ້ວຍສັນຕິວິທີ ດ້ວຍຄຸນງາມຄວາມດີ ດ້ວຍຄວາມສະຫງົບຮົ່ມເຢັນ. ບໍ່ສ້າງກຳສ້າງເວນ ບໍ່ຈອງເວນຈອງກຳພະຍາບາດ ອາຄາດພະຍາບາດຜູ້ໃດ. ສິ່ງທີ່ເຄີຍທຳຜິດພາດ ສິ່ງທີ່ເຄີຍທຳກັບໃຜໃນສິ່ງທີ່ບໍ່ດີ ກໍໃຫ້ອະໄພໄປ. ແມ້ແຕ່ເຮົາເຮັດສິ່ງທີ່ບໍ່ດີຕໍ່ເຂົາ ກໍຂໍໃຫ້ເຂົາໃຫ້ອະໄພເຮົາ. ຄືປັດຈຸບັນນີ້ເຮົາຄິດແບບນີ້ນະພີ່ນ້ອງ ເພາະວ່າຄຸນຄ່າຂອງຊີວິດແຕ່ລະຄົນນີ້ມັນບໍ່ມີຫຍັງ ເພາະວ່າຊີວິດເຮົາມັນສັ້ນ ກໍຄືກັບເວລາແຫຼະ ມັນບໍ່ໄດ້ຍືນຍາວ. ເວລາມັນກິນ ມັນກັດກິນໂຕຂອງມັນເອງ ໂດຍທີ່ເຮົາຮູ້ຫຼືບໍ່ຮູ້ກໍຢ່າ ເວລາມັນກໍໝູນວຽນປ່ຽນໄປ ອາຍຸເຮົາກໍຫຼາຍຂຶ້ນ ຫຼາຍຂຶ້ນ ຫຼາຍຂຶ້ນ ເມື່ອວັນໃດວັນໜຶ່ງເຮົາກໍພັດພາກຈາກກັນ ແມ້ແຕ່ເຮົາຊິຮັກກັນພຽງໃດ ຈົນຊິຕາຍນຳກັນປານໃດ ຊິກືນກິນ ຮັກກັນປານໃດຈົນຊິກືນກິນຄືເຂົ້າຄືນ້ຳ ຮັກກັນປານໃດກໍຢ່າ ຊິຊັງກັນປານໃດກໍຢ່າ ໃນທີ່ສຸດເຮົາກໍຕາຍຈາກກັນ ແລະ ມັນບໍ່ມີເຫດຜົນເລີຍວ່າເຮົາຊິໄປຄຽດໄປໂກດ ໂກດຄຽດຄຽດແຄ້ນຜູ້ໃດ ຄັນເຮົາຄິດໃນແງ່ບວກນະພີ່ນ້ອງ. ສົມມຸດວ່າຊັງອີນີ້ ຊັງບັກນັ້ນ ເຮົາຢາກທຳລາຍເຂົາ ຢາກຕີ ຢາກຂ້າເຂົາ ຫວັງອາຄາດພະຍາບາດເອົາຊີວິດເຂົາ. ຖາມຄືນວ່າເຮົາຊິຂ້າເຂົາກໍຢ່າ ຫຼືບໍ່ຂ້າເຂົາກໍຢ່າ ເຂົາກໍຊິຕາຍຄືກັນ. ເຂົາກໍຊິຕາຍຢູ່ແລ້ວ ແມ້ແຕ່ເຮົາເອງກໍຊິຕາຍຄືກັນ ບໍ່ມື້ໃດກໍມື້ໜຶ່ງ ຕາຍຄືກັນໝົດ. ເຮົາຊິຂ້າເຂົາບໍ່ຂ້າເຂົາ ເຂົາກໍຕາຍຢູ່ແລ້ວ. ເຂົາຊິຂ້າເຮົາ ເຂົາບໍ່ຂ້າເຮົາ ເຮົາກໍຊິຕາຍຢູ່ແລ້ວ ເພາະເວລາມັນກັດກິນໂຕຂອງມັນເອງ. ເຫັນບໍ່? ຍາມວັນເກີດ ຍາມວັນເກີດ ເຮົາກໍມາອວຍພອນໃນການ Happy birthday to you Happy birthday to you ເຮົາກໍມ່ວນກະຊື່ນ ກະສະຫຼອງວັນເກີດໄປຕາມຄ່ານິຍົມຂອງສັງຄົມພີ່ນ້ອງ. ແຕ່ໃນຄວາມເປັນຈິງແລ້ວ ວັນທີ່ເຮົາເກີດນະ ເກືອບຄ້າຍວັນຕາຍແມ່ ເກືອບຄ້າຍວັນຕາຍແມ່. ພໍ່ແມ່ທຸກນຳເຮົາຫຼາຍ ລ້ຽງເຮົາມາ ພາເຮົາໃຫຍ່ ອັນນັ້ນຍັງບໍ່ທໍ່ ຕອນເບັ່ງເຮົາອອກມານະ ເລືອດອອກບັກເຄິ່ງຄຸ ບອກຄວາມຂີ້ຮ້າຍວ່າ ບາງຄົນຕາສວດຕາໂລ ຕາຍຄືນກໍມີ ເບັ່ງລູກອອກພີ່ນ້ອງ. ຄອດລູກແຕ່ລະຄົນ ຊາມຊິລ້ຽງມາພາໃຫຍ່ ທຸກນຳລູກຫຼາຍ. ແມ່ຍິງ ໂດຍສະເພາະແມ່ຍິງຜູ້ເປັນແມ່ ແລ້ວຖ້າເຮົາຄິດເຫັນວັນນັ້ນນະ ເປັນວັນທີ່ວ່າຄ້າຍວັນຕາຍແມ່ ເຮົາກໍຊື້ຂອງຂວັນ ຫຼືໂທໄປຫາເພິ່ນ ຄັນເຮົາເມືອບໍ່ໄດ້ ຄິດຮອດພໍ່ຮອດແມ່ເດີ ວັນນີ້ເປັນວັນເກີດລູກ ຖ້າເຮົາມີໂອກາດໄດ້ກັບໄປ ກໍໄປກາບເພິ່ນ ຫຼືຊື້ຂອງຂວັນ ຫຼືບອກຮັກເພິ່ນ ຫຼືວ່າສະແດງເຖິງຄວາມຮູ້ບຸນຄຸນ. ຄືກັບຄຳວ່າບູຊາ ບູຊາມີສອງຢ່າງ ຄືບູຊາດ້ວຍດອກໄມ້ທູບທຽນ ຄືໄຫວ້ພະໄຫວ້ເຈົ້ານະ ບູຊາພະບູຊາເຈົ້ານະພີ່ນ້ອງ ນີ້ຄວາມໝາຍໜຶ່ງ. ອັນສອງ ບູຊາດ້ວຍການປະຕິບັດຕາມ ເວົ້າຈາປາໄສທີ່ດີທີ່ງາມກັບເພິ່ນ ສະແດງອອກເຖິງພຶດຕິກຳ ສະແດງອອກເຖິງການເປັນຄົນຮູ້ຈັກຄຸນຄ່າຂອງສິ່ງນັ້ນໆ ຂອງບຸກຄົນນັ້ນໆ. ໝາຍຄວາມວ່າ ເຮົາສະແດງອອກເຊິ່ງພຶດຕິກຳທີ່ດີຕໍ່ພໍ່ຕໍ່ແມ່ ເປັນລູກທີ່ດີຕໍ່ພໍ່ຕໍ່ແມ່ ບໍ່ເຮັດໃຫ້ເພິ່ນໜັກອົກໜັກໃຈ ເປັນທຸກເປັນຮ້ອນນຳເຮົາ ເປັນທຸກເປັນຮ້ອນນຳເຮົາ. ລ້ຽງພໍ່ລ້ຽງແມ່ ລ້ຽງກາຍບໍ່ຍາກພີ່ນ້ອງ ຫາປາຫາເຂົ້າຫານ້ຳໃຫ້ເພິ່ນກິນ ໜ້ອຍດຽວເພິ່ນກໍອີ່ມ ຄົນເຖົ້າ ຄັນເພິ່ນເຖົ້າເນາະ. ບາດນີ້ຫັ້ນລ້ຽງໃຈຫັ້ນລ້ຽງຍາກ ລ້ຽງກາຍຍັງບໍ່ຍາກເທົ່າລ້ຽງໃຈ. ຄັນເຮັດໃຫ້ເພິ່ນທຸກອົກທຸກໃຈ ລູກບໍ່ສຳຫານສາມັກຄີກັນ ຜິດພຽງກັນ ລູກຕິດຫວານຕິດຢາ ລູກເປັນນັກເລງນັກລ່າ ລູກບໍ່ດີ ເປັນໄພຕໍ່ສັງຄົມ ເຮັດໃຫ້ພໍ່ແມ່ໜັກອົກໜັກໃຈຈັ່ງຊີ້ ອັນນີ້ກໍປຽບສະເໝືອນເຮັດໃຫ້ເພິ່ນຕົກນະລົກທັງເປັນ ກໍຄືເຮັດໃຫ້ເພິ່ນທໍລະມານຈິດໃຈ. ເພິ່ນຫວັງຢ່າງຍິ່ງວ່າຊິໃຫ້ລູກໃຫ້ເຕົ້າແຕ່ລະຄົນເປັນຄົນດີ ບໍ່ເຮັດຫຍັງ ບໍ່ດີ ບໍ່ມີເງິນມີທອງ ບໍ່ເຮັດໃຫ້ເພິ່ນສະບົມສະບາຍ ເປັນເສດຖີມີມັ່ງ ບໍ່ມີສິ່ງໃດທີ່ຈະໄປເຮັດໃຫ້ເພິ່ນປະທັບໃຈ ແລະ ດີເທົ່າທີ່ເຮົາເປັນຄົນດີ. ເພາະວ່າສ່ວນໜຶ່ງຮ່າງກາຍຂອງເຮົາກໍເປັນເລືອດເນື້ອເຊື້ອໄຂຂອງພໍ່ຂອງແມ່ທີ່ໃຫ້ເຮົາມາ. ເພາະສະນັ້ນແລ້ວ ຄັນເຮົາດີກໍແປວ່າເພິ່ນກໍດີນຳເນາະ ເພາະວ່າພໍ່ແມ່ຢູ່ນຳໂຕເຮົາ. ເພາະສະນັ້ນແລ້ວ ວັນເກີດຂອງເຮົາ ເຮົາຄວນຊິຄຳນຶງເຖິງວັນທີ່ເພິ່ນລຳບາກ ວັນທີ່ເພິ່ນລຳບາກນຳເຮົາ ທຸກຍາກລຳບາກນຳເຮົາ ເບັ່ງເຮົາອອກມາແລ້ວກໍລ້ຽງເຮົາມາໃຫຍ່. ເພາະສະນັ້ນແລ້ວ ບ່າວລອນເວົ້າຈັ່ງຊີ້ກໍບໍ່ໝາຍຄວາມວ່າບໍ່ໃຫ້ເຮົາຈັດວັນເກີດ ຈັດໄດ້ຕາມສະບາຍ ຕາມວິຖີໃຜມັນ ຕາມຄວາມສະດວກໃຜມັນ ບໍ່ໄດ້ແອນຕີ້ວ່າ ບໍ່ໄດ້ຕໍ່ຕ້ານວ່າຜູ້ນັ້ນຈັດຜູ້ນີ້ຈັດ ມັນບໍ່ດີ. ແຕ່ວ່າໃນວັນທີ່ວັນເກີດຂອງເຮົານະ ສຳຄັນໃຫ້ເຮົາຄິດເຖິງວ່າວັນນັ້ນເປັນວັນທີ່ວ່າພໍ່ແມ່ທຸກຍາກລຳບາກກັບເຮົາທີ່ສຸດ ກໍຄືມື້ທີ່ເພິ່ນຄອດເຮົາ ກໍຄືມື້ທີ່ເພິ່ນຄອດເຮົາ ມື້ທີ່ເພິ່ນເບັ່ງເຮົາອອກມານະພີ່ນ້ອງ. ແລະ ເຮົາກໍຊິໄດ້ນຶກເຖິງໄດ້ວ່າ ເພິ່ນສຳຄັນກັບຊີວິດເຮົາສ່ຳໃດ ແລະ ເຮົາກໍພະຍາຍາມສ້າງເນື້ອສ້າງຕົນເປັນຄົນດີ. ເທົ່ານີ້ກໍແປວ່າເທີດທູນບູຊາເພິ່ນແລ້ວເນາະ ເພາະວ່າເພິ່ນກໍຄືເຮົາ ເຮົາກໍຄືເພິ່ນ ເລືອດເນື້ອເຊື້ອໄຂຈິດໃຈສ່ວນໜຶ່ງກໍແມ່ນມາຈາກເພິ່ນ ເພິ່ນໃຫ້ຊີວິດເຮົາມາ. ອັນນີ້ຄືເຫດຜົນທີ່ບ່າວລອນຢາກເວົ້າເນາະ. ວັນເກີດຂອງເຮົາກໍຄືເກືອບຄ້າຍວັນຕາຍພໍ່ ວັນຕາຍແມ່ ແມ່ກໍລຳບາກກັບເຮົາ ຄອດເຮົາອອກມາ ແມ່ພໍ່ກໍລຳບາກຄືກັນ ຄືກັບແມ່ ຫາແນວຢູ່ແນວກິນ ແບກພາລະຄອບຄົວມາໃຫ້ລູກໃຫ້ເມຍ ຫາໃຫ້ພໍ່ໃຫ້ລູກໃຫ້ເຕົ້າ ເພື່ອໃຫ້ໄດ້ຮ່ຳໄດ້ຮຽນ ໄດ້ໃຫຍ່ໂຕເປັນຄົນດີນະພີ່ນ້ອງ. ເຮົາຊິເຮັດດີໃຫ້ເພິ່ນສ່ຳວ່າເປັນຄົນດີ ເທົ່ານີ້ກະບໍ່ໄດ້ບໍເນາະພີ່ນ້ອງ. ອັນນີ້ຄືປະເດັນທີ່ບ່າວລອນຢາກເວົ້າອັນໜຶ່ງເນາະ. ອັນທີສອງ ບ່າວລອນຢາກເວົ້າເລື່ອງຊີວິດບ່າວລອນເອງເນາະ ລຳບາກຫຼາຍ ລຳບາກມາແຕ່ເລັກແຕ່ນ້ອຍພີ່ນ້ອງ. ເວົ້າມາແລ້ວມັນຕັນ ຕັນຫູຄໍ ຕັນຈະລໍ ມັນຊິຮ້ອງໄຫ້ພີ່ນ້ອງ ເວົ້າງ່າຍໆວ່າມັນຊິຮ້ອງໄຫ້. ຖາມຄືນວ່າ ຫຼາຍຄົນກໍເປັນລູກກຳພ້າບໍ່? ກະເປັນລູກກຳພ້າຄືກັນ ມີຫຼາຍຄົນອາດຊິເປັນລູກກຳພ້າຄືກັນ ແລະກະມີການລົ້ມການຕາຍ ພັດພາກຈາກກັນເບິດສູ່ຜູ້ສູ່ຄົນ ບໍ່ມີໃຜຫຼີກລ່ຽງໄດ້. ມີບໍ່ຄອບຄົວທີ່ວ່າຍັງບໍ່ທັນມີໃຜຕາຍຈັກເທື່ອ? ບໍ່ມີເນາະພີ່ນ້ອງເນາະ. ເພາະວ່າຄົນເກີດມານີ້ມັນຫຼາຍ ປູ່ຍ່າຕາຍໄປ ພໍ່ຂອງພໍ່ ພໍ່ຂອງພໍ່ ພໍ່ຂອງພໍ່ເນາະ ແມ່ຂອງແມ່ອີກທີໜຶ່ງກໍຕາຍໄປແລ້ວ ຍັງມີພໍ່ມີແມ່ເຮົາອີກ. ບາງເທື່ອພໍ່ແມ່ຕາຍ ເຮົາກໍເປັນລູກກຳພ້າກຳພອຍຈັ່ງຊີ້ນະ. ບໍ່ມີຄອບຄົວໃດທີ່ບໍ່ມີການພັດພາກຈາກກັນພີ່ນ້ອງ. ເພາະສະນັ້ນແລ້ວຫັ້ນ ບ່າວລອນເວົ້າແບບນີ້ກໍຫວັງວ່າທ່ານຜູ້ຊົມກໍອາດຊິເຂົ້າໃຈເປັນສ່ວນໃຫຍ່ເນາະ ວ່າການພັດພາກນີ້ມັນເປັນສິ່ງທີ່ວ່າເຈັບປວດ ເປັນສິ່ງທີ່ວ່າອາໄລອາວອນ ເປັນສິ່ງທີ່ວ່າເຮົາບໍ່ຢາກປາດຖະໜາ ແຕ່ວ່າເຮົາກໍຕ້ອງພັດພາກຈາກກັນຢູ່ແລ້ວ. ເພາະວ່າທຸກສິ່ງທຸກຢ່າງ ທຸກສັບພະສິ່ງໃນໂລກນີ້ເປັນສິ່ງທີ່ບໍ່ແນ່ນອນເນາະພີ່ນ້ອງ. ເຮົາຕ້ອງທຳໃຈ ເຮົາຕ້ອງຍອມຮັບຊະຕາກຳຄວາມເປັນຈິງເນາະ. ເຮົາຕ້ອງມີທຳມະ ເຂົ້າໃຈທຳມະຊາດ ເຂົ້າໃຈໂລກ ເຂົ້າໃຈໃນຄວາມບໍ່ທ່ຽງຂອງສັງຂານ. ຄົນເຮົາຈະຕ້ອງພັດພາກຈາກກັນ ບໍ່ຕອນເປັນກໍຕ້ອງຕອນຕາຍເນາະພີ່ນ້ອງເນາະ. ບາງເທື່ອກໍຈາກກັນໄປຕອນເປັນ ບໍ່ຢາກຈາກກັນກໍພັດພາກຈາກກັນໄປຢູ່ບ່ອນອື່ນບ່ອນໄກ ໄປເປັນຄົນອື່ນກໍມີ. ລູກເມຍເຄີຍເປັນຂອງເຮົາ ແຕ່ມື້ໃດມື້ໜຶ່ງກັບຢ່າຮ້າງປະກັນໄປ ກະໝົດກຳໝົດເວນ ຕ່າງຄົນຕ່າງໄປໃນເສັ້ນທາງຂອງຕົນເລືອກ. ໃຫ້ອະໄພກັນໄປ ບໍ່ມີບາບມີກຳ ອະເວໂລໂຫມິ ກະແລ້ວໄປເນາະພີ່ນ້ອງ. ແລະບາງຄົນກະຕາຍພັດພາກຈາກກັນເນາະ ຈາກກັນ ກະຄືຈາກກັນໄປເປັນຄົນລະໂລກ ຄືຕາຍຈາກກັນແຫຼະພີ່ນ້ອງ. ກະຕາຍຈາກກັນ ບໍ່ຈາກກັນຕອນເປັນ ກະຈາກກັນຕອນຕາຍເນາະພີ່ນ້ອງເນາະ. ບ່າວລອນນີ້ລຳບາກແຮງ ລຳບາກແນວໃດ? ກໍຄືເກີດມາເປັນລູກກຳພ້າ ຊິເວົ້າເລື່ອງພໍ່ຕາຍປະຕັ້ງແຕ່ນ້ອຍ. ເປັນຫຍັງຈຶ່ງວ່າຢາກເວົ້າເລື່ອງພໍ່ຕາຍເນາະ? ເພາະພໍ່ຫຼາຍຄົນ ພໍ່ແຕ່ລະຄົນຕາຍກໍຕາຍຍ້ອນເຈັບ ຍ້ອນໄຂ້ ຍ້ອນປ່ວຍທຳມະດາ ແຕ່ວ່າພໍ່ບ່າວລອນຕາຍໂຫງ ພາສາບ້ານບ່າວລອນວ່າຕາຍໂຫງ ກໍຄືຕາຍດ້ວຍອຸບັດຕິເຫດ ຕາຍດ້ວຍເພດໄພອື່ນໆນະພີ່ນ້ອງ ຕາຍບໍ່ປົກກະຕິຄືຄົນອື່ນ ກໍຄືພໍ່ບ່າວລອນ ເກີ່ນກ່ອນເນາະ ເວົ້າເກີ່ນກ່ອນຊະເນາະ ກໍຄືພໍ່ບ່າວລອນຕາຍຍ້ອນຕົກນ້ຳ ຫາຄາບບໍ່ເຫັນ ສູນຫາຍໄປນຳແມ່ນ້ຳຂອງ ຫຼືວ່າສູນຫາຍໄປນຳແມ່ນ້ຳໂຂງເນາະພີ່ນ້ອງ. ເພິ່ນເສຍຊີວິດດ້ວຍການຕົກນ້ຳ ເປັນຊາວປະມົງ ແລ້ວກໍໄປຫາຢູ່ຫາກິນ ແລ້ວກໍຫາຍສາບສູນໄປເນາະພີ່ນ້ອງເນາະ. ນີ້ແຫຼະຄືສະເທືອນໃຈທີ່ສຸດເນາະ ເຮົາຈາກກັນຍ້ອນເຈັບ ຍ້ອນເປັນ ຍ້ອນໄຂ້ ເຮົາຍັງໄດ້ຢູ່ຢາປິ່ນປົວ ແຕ່ວ່າຈາກກັນໂດຍທີ່ບໍ່ໄດ້ປິ່ນປົວ ບໍ່ໄດ້ຮັກສາ ບໍ່ຮູ້ວ່າຕົ້ນປາຍສາເຫດເປັນຫຍັງ ຫາຍສາບສູນໄປໃນແມ່ນ້ຳໂຂງ ຫາຍສາບສູນໄປໃນແມ່ນ້ຳຂອງ ແມ້ແຕ່ສົບ ແມ້ແຕ່ຊາກສົບກໍບໍ່ໄດ້ມ້ຽນ ຫາບໍ່ພໍ້ ຫາບໍ່ພົບ ສູນຫາຍໄປເລີຍ. ຕັ້ງແຕ່ພຸ້ນດົນນານມາແລ້ວເນາະ ຕັ້ງແຕ່ບ່າວລອນເປັນເດັກນ້ອຍອາຍຸ 5-6 ປີ ຈຳຄວາມໄດ້ປະມານ 5-6 ປີເນາະພີ່ນ້ອງເນາະ ປະມານນັ້ນ ແຕ່ວ່າຈຳຄວາມໄດ້ 4 ປີ 5 ປີນີ້ແຫຼະ ປະມານນີ້ເນາະພີ່ນ້ອງເນາະ ໂດຍປະມານເນາະພີ່ນ້ອງ ປະມານນັ້ນ ອັນບ່າວລອນຂໍໃຊ້ຄຳວ່າປະມານ ແຕ່ວ່າບ່າວລອນຈຳຄວາມໄດ້ຊ່ວງນັ້ນເນາະ ພໍ່ຕາຍປະ ເລີ່ມເລື່ອງເນາະພີ່ນ້ອງເນາະ ເລີ່ມເລື່ອງ ຄືຕອນນັ້ນເນາະ ບ່າວລອນຫັ້ນຍັງຮຽນຢູ່ໂຮງຮຽນປະຖົມເນາະ ຮຽນຢູ່ໂຮງຮຽນປະຖົມ ຕອນພໍ່ເສຍຫັ້ນເນາະ ບ່າວລອນຫັ້ນອາຍຸປະມານ 4-5 ປີເນາະ. ຂໍເວົ້າກ່ອນວ່າ ເອື້ອຍນ້ອງທີ່ຍັງມີຊີວິດຢູ່ນຳກັນນັ້ນແມ່ນຫ້າຄົນ ຫ້າຄົນພີ່ນ້ອງ ບໍ່ລວມຄົນທີ່ເສຍຊີວິດໄປເນາະ ແມ່ນຍັງຫ້າຄົນ ແຕ່ຖ້າລວມຄົນທີ່ເສຍຊີວິດໄປ ແມ່ນຫ້າ ແລ້ວກໍຫົກ ເຈັດ ແປດ ປະມານແປດຄົນພີ່ນ້ອງ ກໍຄື ໜຶ່ງ ຊື່ ເປັນອ້າຍເນາະ ເປັນຜູ້ຊາຍ ຊື່ອ້າຍຍຸມເນາະ ທີສອງແມ່ນເສຍຊີວິດເນາະ ແມ່ເວົ້າວ່າເສຍຊີວິດ ອອກມາແລ້ວກໍເສຍຊີວິດ ເສຍຊີວິດໃນ ອອກມາແບເບາະເນາະ ອອກມາແລ້ວກໍເສຍຊີວິດ. ທີສາມມາ ເອື້ອຍແຂກ ແລະ ທີສາມມາເອື້ອຍແຂກເນາະ ທີສີ່ມາແມ່ນຊື່ອ້າຍເສືອ ທີຫ້າມາແມ່ນເອື້ອຍພອນ ທີຫົກມາແມ່ນບ່າວລອນເອງ ທີເຈັດແມ່ນຊື່ວ່າກາລຳ ແຕ່ວ່າເປັນຄົນຮູບຫຼໍ່ຮູບງາມ ຂາວ ແຕ່ວ່າບໍ່ຮູ້ຄືກັນວ່າສາເຫດທີ່ເອີ້ນຊື່ວ່າກາລຳນີ້ເປັນຊື່ລຽກຫຼິ້ນບໍ່ ເປັນຊື່ເອີ້ນຫຼິ້ນບໍ່ເນາະ ຊື່ກາລຳ. ທີສາມມາຊື່ຄຳສິງ ຫຼືວ່າຊື່ຫຼິ້ນ ຫຼືວ່າບຸນຖະໜອມແມ່ເອີ້ນ ແຕ່ວ່າບໍ່ມີໃຜເອີ້ນ ເຂົາເອີ້ນໄຊເລງ. ກະລວມທັງໝົດກະແປດຄົນພີ່ນ້ອງ ເບິ່ງເດີ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແລະກະແປດ ແປດຄົນພີ່ນ້ອງ ຕາຍສາມພີ່ນ້ອງ ເສຍຊີວິດສາມຄົນເນາະ ສາມຄົນ ພໍດີເຫຼືອຫ້າ ເຫຼືອຫ້າຄົນທີ່ຍັງມີຊີວິດຢູ່ເນາະພີ່ນ້ອງເນາະ. ບ່າວລອນເປັນລູກຜູ້ທີສີ່ພີ່ນ້ອງ ໄລ່ທີ່ຍັງເຫຼືອນີ້ກໍຄືອ້າຍຍຸມ ຜູ້ເສຍຊີວິດບໍ່ໄດ້ ຖ້າວ່າໄລ່ຜູ້ຍັງເນາະ ອ້າຍຍຸມ ແຂກແກ້ວ ຂາວພອນ ທອງລອນ ແລະກະຄຳສິງ ຫ້າຄົນ. ບາດນີ້ໄລ່ຜູ້ຍັງນີ້ແມ່ນຫ້າຄົນ, ຖ້າລວມຜູ້ທີ່ເສຍຊີວິດໄປກໍແມ່ນແປດນະພີ່ນ້ອງ. ອັນນີ້ເວົ້າຜູ້ຍັງນີ້ແມ່ນຫ້າເນາະ. ບາດນີ້ຫັ້ນ ໃນຊ່ວງນັ້ນເນາະ ບ່າວລອນຫັ້ນຍັງເປັນເດັກນ້ອຍ, ນ້ອງກໍຍັງກຳລັງຍ່າງເປັນ, ກຳລັງຍ່າງເປັນ, ແຕ່ບ່າວລອນຫັ້ນໃຫຍ່ເຕີບ ເປັນອ້າຍເນາະ, ເປັນລູກຜູ້ທີສີ່ ເປັນອ້າຍ. ນ້ອງດວງຊາຍຫຼ້າຫັ້ນແມ່ນຍ່າງໄດ້, ກຳລັງຍ່າງເປັນ, ຍັງເດັກນ້ອຍຢູ່ເນາະ, ຈຳຄວາມບໍ່ໄດ້, ບໍ່ຮູ້ດອກວ່າພໍ່ເສຍຊີວິດ, ບໍ່ເຫັນໜ້າພໍ່, ຈຳບໍ່ໄດ້ຊ້ຳ. ແຕ່ບ່າວລອນຍັງຈຳໄດ້ແດ່ເນາະ. ແຕ່ວ່າເອື້ອຍນ້ອງຫ້າຄົນນີ້ຍັງບໍ່ທັນມີໃຜສ້າງຄອບຄົວເທື່ອ ໃນຊ່ວງໄລຍະນັ້ນ. ອ້າຍກົກກໍຍັງບໍ່ທັນເອົາລູກເອົາເມຍ ແລະ ເອື້ອຍອີກສອງຄົນກໍຍັງບໍ່ທັນເອົາລູກເອົາເມຍ, ຍັງບໍ່ທັນເອົາລູກເອົາຜົວເນາະ ພີ່ນ້ອງເນາະ. ບາດນີ້ບ່າວລອນແຕ່ນ້ອຍຫັ້ນເປັນຄົນຕິດພໍ່ເນາະ, ເປັນຄົນຕິດພໍ່. ພໍ່ຫັ້ນເວລາໄປບຸນສິນກິນທານ ໄປບຸນນັ້ນບຸນນີ້ເນາະ, ມັນຊິມີເທດສະການບຸນບ້ານ, ເທດສະການບຸນບ້ານ, ເຂົາເຈົ້າເຮັດບຸນພະເວດ ເຮັດບຸນບ້ານບຸນເຮືອນ, ເຂົາຊິຈ້າງໝໍລຳເລື່ອງມາລຳ, ຈ້າງໝໍລຳເລື່ອງລຳລ່ອງມາລຳ. ແລະກະສະໄໝນັ້ນກະຈະໃຊ້ທີວີ ຫຼືວ່າໜ້າຈໍໃຫຍ່, ເຂົາຈະໄປຮັບຈ້າງເປີດໃຫ້ຄົນເບິ່ງເນາະ, ໂດຍໃສ່ແຜ່ນຊີດີເນາະ, ແລະກະເບິ່ງເປັນເດັກນ້ອຍຢູ່ໜ້າຈໍ ແລະຍາມມີບຸນນີ້ ນັ່ງຢູ່ໜ້າຈໍແບບນີ້ ແລ້ວກະເບິ່ງ ເຂົາໃສ່ແຜ່ນແລ້ວກະເບິ່ງເນາະ ພີ່ນ້ອງເນາະ. ໜັງແຕ່ກີ້ມີຄົນເອົາໄປສາຍງານຍາມບຸນ ຍາມບຸນນະພີ່ນ້ອງ. ບາດນີ້ພໍ່ພາໄປ ເພາະວ່າດ້ວຍຄວາມວ່າບ້ານບ່າວລອນນະ ເປັນບ້ານເກາະເນາະ, ເປັນບ້ານເກາະບ້ານດອນເນາະ ພີ່ນ້ອງເນາະ, ຊື່ວ່າບ້ານດອນໂລງເດີພີ່ນ້ອງເດີ, ຊື່ວ່າບ້ານດອນໂລງ. ບາດນີ້ບ່າວລອນກະໄປນຳພໍ່, ພໍ່ກໍມັກເອົາຂີ່ຄໍ ເອົາບ່າວລອນມາຄາບບ່າ ແລ້ວກໍຂີ່ ບ່າວລອນກໍຢັນຢ່ອນຂາລົງຊີ້ ກໍຈັບຫົວພໍ່ຈັ່ງຊີ້. ບາງເທື່ອເພິ່ນກໍອຸ້ມແບກໃສ່ບ່າ ຍະໄປຫຼິ້ນບຸນ. ຈຳຄວາມໄດ້ ມີເທື່ອໜຶ່ງໄປຫຼິ້ນບຸນບ້ານດອນໂຈນ, ຄືເກາະມັນຈະຢູ່ຕິດກັນ ຄ້າຍໆໃກ້ກັນ ສະດຽງກັນຈັ່ງຊີ້ ເກາະສອງເກາະ ແລະຈະຂ້າມເຮືອໄປອີກລອນໜຶ່ງ ຊື່ວ່າບ້ານດອນໂຈນ ພີ່ນ້ອງ. ດຽວບ່າວລອນບໍ່ຮູ້ທີ່ໄປທີ່ມາ ຄຳວ່າບ້ານດອນໂຈນ ເປັນຫຍັງຈຶ່ງໃສ່ຊື່ວ່າບ້ານດອນໂຈນ. ດຽວບ່າວລອນໄດ້ມີໂອກາດໄດ້ເມືອບ້ານ ບ່າວລອນຈະໄປຖາມເຂົາເຈົ້າ ສຳພາດເຂົາເຈົ້າວ່າ ທີ່ໄປທີ່ມາເປັນຫຍັງຈຶ່ງຊື່ຄຳວ່າບ້ານດອນໂຈນເນາະ ພີ່ນ້ອງເນາະ. ເປັນຫຍັງຈຶ່ງໃສ່ຊື່ວ່າບ້ານດອນໂຈນເນາະ ພີ່ນ້ອງເນາະ. ບ່າວລອນກະຊິໄປຖາມເຂົາເບິ່ງ ແລ້ວກະຫາຄຳຕອບມາໃຫ້ເນາະ ພີ່ນ້ອງເນາະ. ບາດນີ້ກໍໄປແຫຼະ ຕິດພໍ່ເນາະ ພີ່ນ້ອງເນາະ. ພໍ່ກໍພາໄປທ່ຽວບ້ານນັ້ນບ້ານນີ້ ໄປບຸນບ່ອນຫັ້ນບ່ອນນີ້ ແມ່ນຕິດພໍ່ ໄປນຳພໍ່. ເວລາພໍ່ຊິໄປນັ້ນໄປນີ້ ແມ່ນໄຫ້ນຳພໍ່ ຢາກໄປນຳພໍ່ ພໍ່ກໍເອົາໄປນຳ. ບາງເທື່ອພໍ່ກໍບໍ່ໃຫ້ໄປ ແຕ່ວ່າດ້ວຍຄວາມວ່າເຮົາເປັນຄົນຜູກພັນພໍ່ ກໍເລີຍວ່າຈຳພໍ່ໄດ້ດີເນາະ, ຈຳໜ້າພໍ່ໄດ້ດີ ແລ້ວກໍດ້ວຍຄວາມວ່າເຮົາກໍໃຫຍ່ເຕີບ ອາຍຸ 4-5 ປີ ກໍເລີຍຈື່ໄວ້ ຈື່ໄດ້ແດ່ເນາະ, ຈື່ໄດ້ແດ່ ແຕ່ກໍບໍ່ໄດ້ຈື່ທັງໝົດເນາະ ພີ່ນ້ອງເນາະ, ກໍຈື່ຄວາມໄດ້. ແລ້ວເຫດການມື້ນັ້ນມັນກໍເກີດຂຶ້ນເນາະ, ຊ່ວງນັ້ນ ຊ່ວງທີ່ພໍ່ເສຍຊີວິດນັ້ນ ເປັນຊ່ວງທີ່ວ່າພໍ່ເຮັດເຮືອນບໍ່ທັນແລ້ວ, ພໍ່ສ້າງບ້ານບໍ່ທັນແລ້ວ ກໍຄືມັນຈະຕໍ່ເຊຍຂ້າງໃຕ້ມາເນາະ, ເປັນເຮືອນໄມ້ຊົງບູຮານ ເປັນເຮືອນໄມ້ເນາະ. ພໍ່ກະຈະເຮັດດ້ວຍມືຕົວເອງເນາະ, ແລ້ວກະອາດຊິເປັນສ່ວນໜຶ່ງກະເປັນຊ່າງເຮັດ ແລ້ວກະລາວກະເຮັດນຳກັນກັບຊ່າງ ຊ່ວຍກັບຊ່າງ ລາວກະເຮັດເປັນແດ່ເນາະ. ແຕ່ສະໄໝກ່ອນມັນບໍ່ມີເຄື່ອງຈັກ ບໍ່ມີເຄື່ອງມືຫຼາຍ, ຄັນກົກໄມ້ຫຼືຊອຍໄມ້ກະແມ່ນເອົາມືຊອຍ ມືຊອຍ ມີເຄື່ອງແບບບູຮານພີ່ນ້ອງ, ເລື່ອຍກະເລື່ອຍດຶງເອົາ ບໍ່ແມ່ນມີເລື່ອຍສະຕິງ ເລື່ອຍໄຟຟ້າ. ໄຟຟ້າຕອນນັ້ນບ້ານບ່າວລອນນີ້ບໍ່ທັນເຂົ້າ, ບໍ່ມີໄຟຟ້າໃຊ້ ມີແຕ່ໃຊ້ກະບອງກັບກະຈຽງ, ເອົານ້ຳມັນມາໃສ່ໃນ ເອົາມາໃສ່ໃນກະປຸກນ້ຳມັນ ຫຼືວ່າ ອະໄລກໍໄດ້ທີ່ສາມາດໃສ່ໃນກະຕຸກ ແລ້ວກໍມີທຳໃຫ້ເປັນໄສ້ທຽນຂຶ້ນມາ ຄ້າຍໆໄສ້ທຽນ ແລ້ວກໍຕິດ ກໍຄືໃສ່ກະຈຽງພີ່ນ້ອງ. ບ່າວລອນຈັກຊິອະທິບາຍແນວໃດ ແຕ່ວ່າຄົນນຶກພາບອອກບໍ່? ເປັນໄຟແບບໄຟແຊັກ ທີ່ວ່າບູຮານເພິ່ນເຮັດນະ ເພິ່ນຊິຂີດຂຶ້ນມາ ມັນຈະມີໄສ້ ເອົາໄສ້ມາໃສ່ ກໍຄືເອົາແພມາໃສ່ ເອົາແພຝ້າຍມາໃສ່ ແລ້ວກໍເອົານ້ຳມັນໃສ່ ໃສ່ກະປຸກ ໃສ່ຂວດ ນ້ຳມັນໃສ່ຂວດ ແລ້ວກໍທຳໃຫ້ເປັນໄສ້ຂຶ້ນມາ ເພື່ອຈະຕິດໄຟ ແລ້ວກໍແຍງ ແລ້ວກໍມີໄຟໜຶ່ງ ກໍຄືໄຟທີ່ເພິ່ນຫິ້ວຈັ່ງຊີ້ ຫິ້ວຈັ່ງຊີ້ລະ ຫິ້ວຈັ່ງຊີ້ ໃສ່ນ້ຳມັນ ແລ້ວກໍຫິ້ວເປັນແຫວນນະ ຊິເອີ້ນໄຟຫຍັງ ໄຟໂຄມ ໄຟ ນຶກພາບອອກບໍ່? ເປັນໄຟກະຈຽງແຫຼະ ເວົ້າງ່າຍໆຊະວ່າໄຟກະຈຽງ ເພາະວ່າໄຟຟ້າບໍ່ທັນເຂົ້າ ບາງເທື່ອກໍໃສ່ກະບອງ. ບັດທີນີ້ຫັ້ນ ໃນຊ່ວງນັ້ນຫັ້ນ ຕອນພໍ່ເສຍຊີວິດຫັ້ນ ພໍ່ຫັ້ນກະອາຍຸປະມານ 30 ປາຍພີ່ນ້ອງ 30 ກວ່າປີ ຄືຖືວ່າຍັງໜຸ່ມແໜ້ນໃດ໋ ບໍ່ທັນເຖົ້າແກ່ແຮງ 30 ຫຼືຍ່າງເຂົ້າ 40 ປະມານນີ້ພີ່ນ້ອງ. ຖ້າວ່າສ້າງຄອບຄົວກໍລູກກຳລັງໃຫຍ່ ກຳລັງເປັນຄົນສ້າງຄົນສາ ກຳລັງທຳມາຫາກິນລ້ຽງຄອບຄົວ ຖືວ່າເຫື່ອແຮງຍັງປຶງປັງ ຖືວ່າຢູ່ໃນໄວກາງຄົນແລ້ວ ຄ່ອນໄປທາງແກ່ໂຕເນາະພີ່ນ້ອງເນາະ ຫຼືວ່າກຳລັງສ້າງກຳລັງສານະພີ່ນ້ອງ ບໍ່ທັນແກ່ດອກພີ່ນ້ອງ 30 ກວ່າຫາ 40 ກໍຖືວ່າຜູ້ຊາຍກໍຍັງໜຸ່ມແໜ້ນ ລາວເປັນຄົນອຳລຳກ້ຳສັນ ໝາຍຄວາມວ່າເປັນຄົນມີກ້າມໃຫຍ່ ເປັນຄົນກ້າມນຸ່ມໃຫຍ່ໆ ເປັນຄົນຫຼາບຫຼາຍ ເຮັດວຽກດຸ ເປັນຄົນດຸໝັ່ນ ຂະຫຍັນພຽນ ເຮັດວຽກບໍ່ເຄີຍກຽດຄ້ານ ແລ້ວກໍເຮັດວຽກຫຼາຍໆ ລາວຕັ້ງປະຕິຍານຕົນວ່າ ລາວເວົ້າວ່າ ຄ້າຍໆວ່າລາວເວົ້າໄວ້ຫັ້ນນະ ລາວເວົ້າວ່າລູກແຕ່ລະຄົນນີ້ ຊິບໍ່ໃຫ້ລຳບາກຄືກັບພໍ່ກັບແມ່ ລາວວ່າ ຊິສົ່ງຮ່ຳສົ່ງຮຽນເບິດ ຊິສົ່ງຮ່ຳສົ່ງຮຽນໃຫ້ເປັນນາຍຄູ ໃຫ້ເປັນຮັບຂ້າລາຊະການ ເຮັດວຽກເຮັດງານໝົດ ລາວວ່າ ໃຫ້ໄດ້ຮ່ຳໄດ້ຮຽນ ໄດ້ຮັບການສຶກສາທີ່ດີ ທັງໆທີ່ລາວຫັ້ນບໍ່ໄດ້ຈົບສູງ ລາວກໍເຄີຍບວດ ບວດເປັນພະ ເປັນເນນ ເປັນເນນເປັນພະ ແລະກໍອາດຊິໄດ້ຮຽນແດ່ ແຕ່ກໍຂັ້ນລະດັບປະຖົມ ອ່ານອອກຂຽນໄດ້. ແມ່ນີ້ກືກໜັງສື ບໍ່ເປັນໜັງສືເລີຍ ແລະກໍແຖມຫູບໍ່ດີ ຫູໜວກ ກໍບໍ່ເຖິງຂັ້ນວ່າໜວກແທ້ ແບບວ່າເວົ້າຈັ່ງໜຶ່ງກໍໄດ້ຍິນ ເວົ້າແບບໜຶ່ງກໍບໍ່ໄດ້ຍິນ ຄ້າຍໆເປັນຄົນຫູກາຍ ເປັນຈັ່ງຊີ້. ບັດນີ້ຍາມເຂົ້າໂຮງຮຽນ ໝູ່ກໍມັກຈະລຽນ ເວົ້າລໍ້ລຽນວ່າ ແມ່ຫູໜວກ ຫູໜວກ ບ່າວລອນກໍຢາກຮ້າຍ ຜິດກັນກັບໝູ່ແຫຼະ ເຂົາມາລໍ້ລຽນ ແຕ່ວ່າຄືປັດຈຸບັນນີ້ເຮົາກໍບໍ່ຮ້າຍ ແຕ່ກ່ອນເຮົາກໍບໍ່ເຂົ້າໃຈເນາະ ເຮົາເປັນເດັກນ້ອຍ ໝູ່ມາເວົ້າ ເຂົາເວົ້າບໍ່ໄດ້ ເວົ້າເອີ່ຍຊື່ພໍ່ຊື່ແມ່ກໍຮ້າຍແລ້ວ ຢ້ານເຂົາດ່າ ຄືວ່າຍຸກສູງໃດ ພໍ່ແມ່ນີ້ໃຫ້ກຽດສູງສຸດ ເຂົາເວົ້າເລື່ອງພໍ່ເລື່ອງແມ່ກໍບໍ່ໄດ້ ເຂົາເອີ່ຍຊື່ພໍ່ແມ່ກໍບໍ່ໄດ້ ວ່າເຂົາດ່າ ເຂົາຊິດ່າ ບໍ່ໃຫ້ເອົາມາລໍ້ລຽນ ບໍ່ໃຫ້ເອົາມາຫຼິ້ນ ຖືວ່າພໍ່ແມ່ນີ້ສຸດເກົ້າສຸດຂະໝ່ອມ ຍົກໄວ້ທີ່ສູງທີ່ສຸດ ຍົກໄວ້ທີ່ສູງແຫຼະ ພໍ່ແມ່ນີ້ ເປັນແນວນັ້ນ. ເດັກນ້ອຍແຕ່ກ່ອນ ຖືວ່າເຄົາລົບນົບໄຫວ້ພໍ່ແມ່ ເຖິງແມ່ນຊິບໍ່ໄດ້ຮ່ຳໄດ້ຮຽນ ເຖິງແມ່ນຊິບໍ່ໄດ້ຮັບການສຶກສາສູງ ກະເຂົ້າໃຈ ແລະກະເຄົາລົບ ກະຕັນຍູກະຕະເວທີຕໍ່ພໍ່ຕໍ່ແມ່ ເພາະວ່າມີຄວາມຜູກພັນກັບພໍ່ກັບແມ່ ແມ້ແຕ່ວ່າໃຫຍ່ມາໜ້ອຍໜຶ່ງກໍຮູ້ຈັກເຮັດວຽກເຮັດງານ ຊ່ອຍພໍ່ຊ່ອຍແມ່ ພໍຕັກນ້ຳເປົ່າໄຟໜຶ້ງເຂົ້າໄດ້ ກະແມ່ນວ່າໄດ້ເຮັດ. ເພາະວ່າຫຍັງ? ເພາະວ່າຄອບຄົວມັນຢູ່ໃນຊົນນະບົດ ຢູ່ໃນທຸລະກັນດານ ຢູ່ໃນບ້ານຫ່າງໄກສອກຫຼີກ ເປັນເກາະເປັນດອນ ຕ້ອງສູ້ຊີວິດເອົາຕົວລອດພີ່ນ້ອງ. ບໍ່ແມ່ນວ່າ ຊິນັ່ງຖ້າພໍ່ຖ້າແມ່ເຮັດໃຫ້ກິນບໍ່? ຄັນພໍເຮັດໄດ້ເຮັດເປັນ ກໍແມ່ນເປັນໄປອັດຕະໂນມັດ. ຕົວຢ່າງວ່າເປັນຄົນບ້ານເກາະບ້ານດອນ ແນ່ນອນມັນຕ້ອງລອຍນ້ຳ ວ່າຍນ້ຳເປັນພີ່ນ້ອງ ເພາະວ່ານ້ອຍໆກໍລົງອາບນ້ຳ ແມ່ພາອາບນ້ຳກໍລອຍເດ້. ຄືມັນວິວັດທະນາການໄປໃນໂຕເລີຍວ່າຕ້ອງເປັນນະພີ່ນ້ອງ ຫາປາຫາປູ ເຮັດວຽກເຮັດງານຊ່ອຍພໍ່ຊ່ອຍແມ່ໄດ້ພີ່ນ້ອງ. ຖືວ່າໃຫຍ່ສ່ຳໃດສ່ຳໜຶ່ງ 6-7 ປີກໍໜຶ້ງເຂົ້າໜຶ້ງນ້ຳໄດ້ແຫຼະພີ່ນ້ອງ. ເຂົ້າຄົວໄດ້ ເຮັດຂອງກິນຍັງບໍ່ທັນເປັນ ແຕ່ວ່າໜຶ້ງເຂົ້າຫຸງຂ້າວເປັນ. ເປັນເດັກບ້ານນອກ ທຳງານຕັກນ້ຳ ນ້ຳກໍບໍ່ມີ ກໍຕ້ອງໄປຕັກເທິງທ່າ ຢູ່ລິມໂຂງ ແລ້ວແບກຫາມຂຶ້ນມາ ເປັນແນວນັ້ນ. ບາດນີ້ໃນຊ່ວງນັ້ນຫັ້ນ ອ້າຍກົກຮຽນຢູ່ ມ.3 ສະໄໝກ່ອນມັນຈະມີພຽງ ມ.6 ມັນຈະມີ ມ.6 ອ້າຍຮຽນຢູ່ ມ.3 ຍັງອີກ 3 ປີ ທີ່ອ້າຍຈະຈົບການສຶກສາຂັ້ນມັດທະຍົມສຶກສາ. ບາດນີ້ອ້າຍຮຽນຈົບ ມ.3 ແລ້ວ ພໍ່ບໍ່ມີຍາດຢູ່ໃນເມືອງ ພໍ່ບໍ່ມີຍາດຢູ່ໃນເມືອງ ໃນເມືອງກໍຄືລ່ອນໂຂງ ລ່ອນໂຂງຈະເປັນເກາະໃຫຍ່ທີ່ສຸດໃນໝູ່ເກາະທັງຫຼາຍຂອງສີພັນດອນ ຫຼືວ່າເມືອງໂຂງແຕ່ສະໄໝກ່ອນ. ສະໄໝຝຣັ່ງກໍຈະເອີ້ນວ່າແຂວງສີພັນດອນ. ແຕ່ຕໍ່ມາຜ່ານຊ່ວງໄລຍະປົດປ່ອຍຊາດ ລາວປົດປ່ອຍອອກຈາກແອກການປົກຄອງຂອງພວກລ່າເມືອງຂຶ້ນ ເວົ້າງ່າຍໆຊະ ທີ່ເຂົາມາຍຶດຄອງລາວເປັນ ຖືວ່າໃນຊ່ວງຝຣັ່ງເນາະ ຖືວ່າຜ່ານໄປກໍແມ່ນວ່າປີ 1975 ປີ 1975 ຖືວ່າປົດປ່ອຍເນາະ ກໍຖືວ່າ ກໍປ່ຽນຈາກແຂວງສີພັນດອນມາເປັນເມືອງໂຂງ ເປັນເມືອງນະພີ່ນ້ອງ. ແຕ່ວ່າໃນເມືອງໂຂງນີ້ເປັນເມືອງທີ່ເຕັມໄປດ້ວຍເກາະ ເກາະລ່ອນພີ່ນ້ອງ ແລະ ລ່ອນທີ່ໃຫຍ່ທີ່ສຸດເປັນລ່ອນເທດສະບານເມືອງ ກໍແມ່ນລ່ອນໂຂງພີ່ນ້ອງ. ເພາະສະນັ້ນແລ້ວ ພໍ່ຫັ້ນ ຫຼັງຈາກເຫັນລູກຫັ້ນຈົບ ຮຽນຈົບ ມ.3 ເນາະ ມ.3 ກໍຄືມັດທະຍົມຕອນຕົ້ນ ມ.3 ແລ້ວກໍຊິໃຫ້ລູກຫັ້ນໄປຮຽນໃນເມືອງ ແຕ່ວ່າດ້ວຍຄວາມບໍ່ມີຍາດຕິພີ່ນ້ອງ ກໍຄືເອົາລູກໄປຝາກເປັນສິດຄູບາອາຈານ ເປັນສັງກະລີ ເປັນສັງກະລີວັດເນາະພີ່ນ້ອງ ເປັນຜູ້ຮັບໃຊ້ຄູບາອາຈານ ແລ້ວກໍເພື່ອໄປຮ່ຳໄປຮຽນ ຝາກໄວ້ນຳຄູບາອາຈານ ເປັນສັງກະລີຢູ່ວັດ ຢູ່ວັດໃນເມືອງພີ່ນ້ອງ. ຈຳຄວາມໄດ້ ໄປຢືນເບິ່ງພໍ່ຈັ່ງຊີ້ ພໍ່ກໍເອົາໄປສົ່ງຫຼາຍຄົນຢູ່ໃນບ້ານ ເຂົາເຈົ້າໄປຮຽນຕໍ່ ກໍມີລູກຄົນນັ້ນແດ່ ລູກຄົນນີ້ແດ່ ລູກຄົນບ້ານທົ່ງ ບ້ານທ່າ ບ້ານປ່າຜາລອນແຫຼະ ທີ່ຮຽນລຸ້ນດຽວກັນກັບອ້າຍ ກໍໄປລົງເຮືອດຽວກັນ ໄປລົງເຮືອລຳດຽວກັນ ແລ້ວກໍຂີ່ເຮືອຫາງຍາວໄປ ພໍ່ໄປສົ່ງ. ໃນຊ່ວງນັ້ນຫັ້ນ ບ່າວລອນກໍຢືນເບິ່ງແຄມຕະລິ່ງກັບແມ່ ສົ່ງອ້າຍໄປ ອ້າຍກໍສີເຂົ້າສີນ້ຳ ແລະກໍຫາຂອງຢູ່ຂອງກິນຝາກຕ້ອນໃຫ້ອ້າຍເອົາໄປກິນ. ຊ່ວງກ່ອນຫັ້ນໂຮງສີຍັງບໍ່ທັນສະໄໝ ບໍ່ທັນສະໄໝ ເປັນໂຮງສີເລັກໆ ເປັນໂຮງສີນ້ອຍ. ບາງຄັ້ງກໍຕຳເອົາພີ່ນ້ອງ ຕຳຂ້າວ ຕຳເອົາແລ້ວກໍຝັດເປັນເຂົ້າສານ ແລ້ວກໍໃຫ້ອ້າຍເອົາໄປ ໃຫ້ອ້າຍເອົາໄປກິນເນາະ ໄປຫຸງໄປຕົ້ມກິນ ເຮັດກິນເອງຢູ່ໃນວັດນັ້ນແຫຼະພີ່ນ້ອງ. ແລ້ວກໍຮັບໃຊ້ຄູບາອາຈານ ບ້ານລອນບ້ານເກາະເນາະ ບໍ່ມີພີ່ມີນ້ອງຢູ່ໃນເມືອງ ແມ່ນໄປຝາກຄູບາອາຈານ ອາໄສວ່າໄດ້ຮ່ຳໄດ້ຮຽນເປັນສັງກະລີວັດ ແລ້ວກໍໄດ້ສຶກສາຕໍ່ ຮຽນຕໍ່. ບາດນີ້ ບ່າວລອນກໍແຕ່ນ້ອຍຈຳຄວາມໄດ້ເນາະ ເຂົາເຈົ້າກໍ ພໍ່ກໍໄປສົ່ງ ໄປສົ່ງພີ່ຊາຍ ໄປສົ່ງອ້າຍໄປຮຽນຕໍ່. ໃນໄລຍະນັ້ນຫັ້ນ ເປັນຊ່ວງໄລຍະນ້ຳຂຶ້ນ ນ້ຳຫຼາກ ເປັນຊ່ວງໄລຍະ ເປັນຊ່ວງໄລຍະເວລາທີ່ເປັນຊ່ວງລະດູການນ້ຳຫຼາກ ກໍຄືນ້ຳໂຂງ ນ້ຳໂຂງຈະຂຶ້ນເຍອະມາກ ເຕັມຕາຝັ່ງ ກໍຄືນ້ຳໂຂງເຕັມຕາຝັ່ງ ກາງ 9 ກາງ 10. ກໍຄືເດືອນ 9 ເດືອນ 9 ເດືອນມັງກອນ ກຸມພາ ມີນາ ເມສາ ພຶດສະພາ ມິຖຸນາ ກໍລະກົດ ສິງຫາ ກັນຍາ ເດືອນກັນຍາ ເດືອນຕຸລາຄົມ ກໍຄືນ້ຳໂຂງຈະໄຫຼຫຼາກ ນ້ຳຈະເຍອະ. ຊ່ວງນັ້ນເປັນຊ່ວງທີ່ເຂົ້າພັນສາ ຫຼືວ່າຊ່ວງຈຳພັນສາ ກໍຄືຊ່ວງນັ້ນເປັນຊ່ວງຈຳພັນສາ ເປັນຊ່ວງຝົນ ເປັນລະດູຝົນ ເປັນຊ່ວງທີ່ວ່ານ້ຳຫຼາກ ນ້ຳໂຂງຫຼາຍ ນ້ຳມາກ ພາສາບ່າວລອນເອີ້ນວ່ານ້ຳມາກເນາະ ພີ່ນ້ອງເນາະ. ຄັນນ້ຳມາກຄືແນວນັ້ນເນາະ ພໍ່ກໍໄປສົ່ງລູກ ໃນວັນທີ່ສິນດັບ ສິນດັບ ສິນດັບ 14 ຄ່ຳເດືອນ 9 ສິນດັບ 14 ຄ່ຳເດືອນ 9 ກໍຄືເຂົ້າພັນສາ ຕົກຖືກເດືອນ 9 ກໍແມ່ນຫໍ່ເຂົ້າປະດັບດິນ ພີ່ນ້ອງ. ວັນນີ້ພໍ່ໄປສົ່ງລູກ ໄປສົ່ງວັນສິນ ໄປສົ່ງວັນສິນ ໄປສົ່ງໃສ່ວັນສິນ ໄປສົ່ງຮຽນ ເອົາເຮືອຫາງຍາວໄປສົ່ງ ຂີ່ເຮືອໄປເກາະໜຶ່ງ ຈາກເກາະລອນໂດງ ໄປອີກເກາະໂຂງ ກໍຄືລອນໂຂງ ກະສົ່ງລູກຊາຍໄປ ກະພ້ອມທັງລູກໄທບ້ານ ຫຼາຍຄົນໄປນຳກັນ ໄປຕັ້ງແຕ່ເຊົ້າພີ່ນ້ອງ 7-8 ໂມງ 7-8 ໂມງເຊົ້າ ໄປສົ່ງອ້າຍ. ຫຼັງຈາກນັ້ນຫັ້ນ ຈົນເຖິງຕອນທ່ຽງ ຈົນເຖິງຕອນທ່ຽງພໍ່ຈຶ່ງໄດ້ກັບ. ກັບມາແລ້ວພໍ່ຫັ້ນຈະຖືນ້ຳເຕົ້າໄປນຳພີ່ນ້ອງ. ບໍ່ແມ່ນໄປຊື່ໆເດ້ພໍ່ນະ ໄປກະຖືໝາກນ້ຳເຕົ້າ ທີ່ເພິ່ນເອົາເບັດໄປຜູກໃສ່ປ້ອມມອງ ໃສ່ກວດ ໃສ່ກວດຢາງ ກວດນ້ຳ ຄ້າຍໆກວດນ້ຳ ແລ້ວກໍເປັນນ້ຳເຕົ້າ ເອົາສະນູທຳ ແລະກໍຄືເອົາໝາກນ້ຳເຕົ້າທຳ ແລະກໍສຽບເຫຍື່ອປາ ເອົາສຽບໃສ່ເຫຍື່ອປາເນາະ ໄຫຼເຕົ້າ ເອີ້ນວ່າໄຫຼເຕົ້າ ໄຫຼໄປນຳນ້ຳ ເອົາບັກເຫຼືອສຽບ ເອົາອາຫານສຽບ ແລ້ວກະໄຫຼໄປນຳປາ ໃຫ້ປາປຶງ ປາຢາງ ປາເພາະ ປາແກ່ກິນ ຫາກິນມາເລີຍ ເວົ້າງ່າຍໆຊະພີ່ນ້ອງ. ຫຼັງຈາກມາແຕ່ສົ່ງລູກ ແລ້ວກະມາຮອດໄລຍະທາງເຄິ່ງໜຶ່ງ ແລ້ວກະໄຫຼເຕົ້າມາເລີຍພີ່ນ້ອງ. ລາວເປັນຄົນມັກຫາຢູ່ຫາກິນເນາະພີ່ນ້ອງ. ພໍ່ກະໄຫຼເຕົ້າມາເລີຍແລ້ວ ແຕ່ບໍ່ໄດ້ຈັກໂຕເນາະພີ່ນ້ອງ. ໄຫຼເຕົ້າມາເລີຍກະເມື່ອຍ ເມື່ອຍກະໜ້າແຫຼ້ໜ້າລຳ ແລະຕາກແຫຼ້ຕາກງາຍເນາະ ເມື່ອຍແຫຼະພໍ່ນະ. ມາ ແລ້ວບໍ່ຮູ້ວ່າລາວໄປຊື້ຊີ້ນມາແຕ່ໃສພີ່ນ້ອງ. ລາວຊື້ຊີ້ນມາແຕ່ໃນເມືອງ ຊື້ເນື້ອ ເນື້ອງົວ ເນື້ອຄວາຍ ປະມານນີ້ແຫຼະ ຊື້ມາປະມານ 1 ກິໂລ ຊື້ມາແຕ່ໃນເມືອງ. ບາດນີ້ຊື້ຊີ້ນມາເນາະພີ່ນ້ອງເນາະ ຊື້ຊີ້ນມາຕັ້ງແຕ່ໃນເມືອງນະ ມີກະດູກແດ່ ມີເນື້ອແດ່ເນາະ ມີຊີ້ນແດ່ ເອົາມາແລ້ວ. ບາດນີ້ພີ່ສາວກົກຫັ້ນຖາມພໍ່ວ່າ ພໍ່ກິນເຂົ້າຫຼືຍັງ? ພໍ່ ພໍ່ມາແຕ່ເໜື່ອຍ ກິນເຂົ້າຫຼືຍັງ? ລູກສາວຖາມ. ພໍ່ວ່າກິນແລ້ວ ພໍ່ວ່າ ກູກິນກະຕົ້ມ ກິນຂະໜົມ ພໍ່ກິນແລ້ວ ກິນກັບເຂົ້າຕົ້ມເຂົ້າໜົມ. ພະຄູ ຫຼື ພະຜູ້ໃຫຍ່ໃຫ້ ກໍຄືໄປຝາກລູກຊາຍເປັນສັງກະລີ ໄປເພິ່ງວັດ ອາໄສລູກໄດ້ພັກພາອາໄສໃຕ້ຮົ່ມໂພຂອງພະຄູ ຄູບາອາຈານ ຜູ້ຫຼັກຜູ້ໃຫຍ່ນະຄັບ ຜູ້ຫຼັກຜູ້ໃຫຍ່ກໍໃຫ້ຂະໜົມເຂົ້າຕົ້ມ ຂອງຢູ່ຂອງກິນນັ້ນແຫຼະຄັບ ກໍພໍລອງທ້ອງ ພໍລອງທ້ອງໄປ ກໍໄມ່ເຖິງຂັ້ນວ່າຫິວ ເພາະກິນຂະໜົມເຂົ້າຕົ້ມກໍຮູ້ສຶກອີ່ມໄປປະມານໜຶ່ງແລ້ວ. ທີນີ້ພໍ່ກັບມາ ແລ້ວກໍໄດ້ເນື້ອກັບມາດ້ວຍ. ພໍມາເຖິງ ພີ່ສາວກໍຖາມວ່າ ພໍ່ກິນເຂົ້າຫຼືຍັງ? ພໍ່ກິນເຂົ້າຫຼືຍັງ? ພໍ່ຕອບວ່າ ພໍ່ກິນຂະໜົມແລ້ວ ພໍ່ກິນຂະໜົມແລ້ວ ພໍ່ກິນເຂົ້າຕົ້ມແລ້ວ. ເຂົ້າຕົ້ມກໍໝາຍຄວາມວ່າເປັນເຂົ້າໜຶ້ງທີ່ຫໍ່ໃສ່ໃບຕອງນະຄັບ ໄມ່ໃຊ່ເຂົ້າຕົ້ມເປັນຖ້ວຍເປັນຊາມນະຄັບພີ່ນ້ອງ. ທີນີ້ພໍ່ກັບມາແລ້ວ ພີ່ສາວກໍວ່າ ຖ້າພໍ່ກິນແລ້ວ ໜູຈະຕົ້ມ ຫຼື ທຳອາຫານໄວ້ກິນຕອນແລງນະຄັບ ໄວ້ກິນຕອນແລງນະຄະ ລູກສາວວ່າຢ່າງນີ້. ທີນີ້ພໍ່ວ່າ ບໍ່ເປັນຫຍັງ ກູຊິໄປຢາມລອບຢາມຈັນ ຊິໄປຫາປາກ່ອນ ເພາະວ່າລູກຊາຍກົກຫັ້ນ ໄປໃສ່ລອບໃສ່ຈັນໄວ້ ເພາະນ້ຳມັນຈະຂຶ້ນ ມັນຊິບໍ່ເຫັນລອບເຫັນຈັນ ກໍຄືລອບຈັນກໍຄືເຄື່ອງລັກເອົາປານັ້ນເອງ ເປັນເຄື່ອງລັກເອົາປາຂອງຊາວປະມົງເມືອງໂຂງ ຄືສີພັນດອນລາວໃຕ້ນະຄັບ. ລູກຊາຍຈະບອກວ່າຢູ່ຫົວລອນ ຢູ່ຫົວເກາະ ຕົງນັ້ນຕົງນີ້ ຢູ່ຕົງແມ່ນ້ຳໂຂງ ພໍ່ເປັນຫ່ວງເລື່ອງລອບເລື່ອງຈັນ ພໍ່ເປັນຄົນອຳໄລກັບສິ່ງກັບຂອງ ກຳກັບມາກ ເຄື່ອງໃຊ້ຂອງສອຍ ທຸກສິ່ງທຸກຢ່າງເນາະ ທຸກສິ່ງທຸກຢ່າງພໍ່ກຳກັບເອົາໃຈໃສ່ ເພາະສະນັ້ນແລ້ວພໍ່ກໍກັບມາ ແລ້ວກໍໄປຫາກິນຕໍ່ເລີຍ ໂດຍໄມ່ໄດ້ກິນຂ້າວ ເພາະວ່າບອກວ່າ ລອງທ້ອງດ້ວຍຂະໜົມເຂົ້າຕົ້ມທີ່ພະຄູ ຄູບາອາຈານ ຜູ້ຫຼັກຜູ້ໃຫຍ່ໃຫ້ກິນ ກໍໄມ່ຫິວເທົ່າໃດ. ພໍດີລູກສາວເນາະພີ່ນ້ອງ ລູກສາວກໍທຳອາຫານໄວ້ກິນຕອນແລງ ຫວັງວ່າພໍ່ກັບມາຕອນ 6 ໂມງເຢັນ ຫຼື 7 ໂມງເຢັນ ກໍຈະໄດ້ກິນພ້ອມພຽງກັນ. ບາດນີ້ລູກສາວກໍຖ້າເນາະ ລູກສາວຖ້າພໍ່ ເຮົາກໍຖ້າຄືກັນເນາະ ເພາະເຮົາກໍຖ້າຄືກັນ ພໍ່ກໍໄປຫາກິນ. ບາດນີ້ຕອນພໍ່ຊິໄປຫັ້ນ ບ່າວລອນກະຢາກໄປນຳພໍ່ ເພາະວ່າກ່ອນພໍ່ຊິໄປສົ່ງອ້າຍ ສົ່ງພີ່ຊາຍຫັ້ນ ພໍ່ໄດ້ເວົ້າວ່າ ທອງລອນເອີຍ ຊື່ເຕັມຜົມຊື່ວ່າທອງລອນ ແຕ່ວ່າຊື່ຫຼິ້ນເອີ້ນວ່າລອນເສີຍໆ. ທີນີ້ພໍ່ວ່າ ທອງລອນ ພໍ່ກັບມາຕັ້ງແຕ່ສົ່ງພີ່ຊາຍ ພໍ່ກັບມາແຕ່ສົ່ງພີ່ຊາຍ ເຈົ້າໄປຫາກິນກັບພໍ່ເລີ ໄປຖືທ້າຍເຮືອໃຫ້ ຫຼືໄປກັບພໍ່ ເພາະວ່າຕິດພໍ່ ພໍ່ຊິໃຫ້ໄປນຳ. ເຮົາກໍຈົດຈ່ອຖ້າພໍ່ແຫຼະ ຖ້າພໍ່ກັບມາຊິໄປຫາກິນນຳພໍ່. ບັດນີ້ພໍ່ກັບມາແລ້ວ ກໍຄືເວົ້າແຫຼະ ໄດ້ຊີ້ນມາໂລໜຶ່ງ ໂລກວ່າໆ ເນື້ອງົວ ເນື້ອຄວາຍນີ້ແຫຼະ ໄດ້ເນື້ອງົວເນື້ອຄວາຍ ເນື້ອງົວເນື້ອຄວາຍມາແລ້ວກະ ລູກສາວກົກຖາມວ່າ ພໍ່ກິນເຂົ້າຫຼືຍັງ? ພໍ່ວ່າ ໄດ້ກິນຂະໜົມເຂົ້າຕົ້ມແລ້ວ ຄູບາອາຈານເພິ່ນໃຫ້ ອຸ່ນທ້ອງແດ່ແລ້ວ. ຄັນຊັ້ນ ລູກສາວວ່າ ຄັນຊັ້ນພໍ່ກິນແລ້ວ ອີ່ມແລ້ວ ຫຼືວ່າຮອງທ້ອງແດ່ແລ້ວ ລູກຊິເຮັດແຕ່ງກິນໄວ້ມື້ແລງເດີນະ ເພາະວ່າຄັນຊິແຕ່ງໃຫ້ພໍ່ກິນເລີຍ ພໍ່ກໍຟ້າວໄປຫາປາເນາະ ເພາະຢ້ານມັນຄ່ຳເນາະ ລູກສາວກໍເລີຍບໍ່ໄດ້ເຮັດໃຫ້ກິນເນາະ ອາໄສວ່າຕອນ 6 ໂມງເຢັນຈັ່ງມາກິນພ້ອມກັນ ເພາະວ່າບໍ່ຮູ້ວ່າວັນນັ້ນເປັນວັນສຸດທ້າຍຂອງພໍ່ທີ່ພໍ່ຈະຈາກໄປເນາະ ພີ່ນ້ອງເນາະ ທີ່ບໍ່ຮູ້ວ່າເປັນວັນສຸດທ້າຍທີ່ວ່າພໍ່ຈະຈາກໄປ. ບັດນີ້ບ່າວລອນຫຼັງຈາກເຫັນພໍ່ກັບມາແລ້ວ ແມ່ກໍໄປຖາມ ເຈົ້າໄດ້ປາບໍ່? ເຈົ້າໄຫຼເຕົ້າມາຫັ້ນ ເຈົ້າໄດ້ປາຈັກໂຕ? ພໍ່ວ່າ ພໍ່ບອກແມ່ວ່າບໍ່ໄດ້ດອກ ບໍ່ໄດ້ຈັກໂຕ ຊິຟ້າວໄປຢາມລອບຢາມຈັນ ຊິໄປຍ້າຍຂຶ້ນ ເພາະວ່ານ້ຳມັນຊິຂຶ້ນແຮງ ນ້ຳຫຼາກ ນ້ຳຂຶ້ນຫຼາຍ ນ້ຳໂຂງຂຶ້ນຫຼາຍ ແລ້ວພໍ່ຈະບໍ່ໃຊ້ເຮືອຫາງຍາວ ຊິໃຊ້ເຮືອເປັນເຮືອກູນ ເຮືອພາຍ ພາຍດ້ວຍ ພາຍເອົາ ໄມ່ໃຊ້ເຄື່ອງຍົນ. ບັດທີນີ້ ເຮົາກໍຢາກໄປນຳພໍ່ ແມ່ບໍ່ໃຫ້ໄປ ແມ່ວ່າບໍ່ໃຫ້ໄປດອກ ນ້ຳມັນຫຼາຍ ນ້ຳຫຼາກ ຢ້ານຕົກນ້ຳ ບໍ່ໃຫ້ໄປ ບໍ່ໃຫ້ໄປ. ເຮົາກໍໄຫ້ຢາກໄປເດ້ ບ່າວລອນກໍໄຫ້ຢາກໄປ ຂ້ອຍຊິໄປນຳອີ່ພໍ່ ຂ້ອຍຊິໄປນຳອີ່ພໍ່ ໃຫ້ຂ້ອຍໄປແດ່ ຂ້ອຍຊິໄປນຳອີ່ພໍ່ ອີ່ພໍ່ໃຫ້ຂ້ອຍໄປນຳ. ແຕ່ວ່າພໍ່ຫັ້ນກໍບໍ່ເວົ້າວ່າ ເອີ ບໍ່ໃຫ້ໄປນຳເດີ ບໍ່ເຫັນເວົ້າອີ່ຫຍັງ. ເຮັດໜ້າຂຶມຄັ່ງເຄັ່ງຄຽດ ຄ້າຍໆແບບຄືຊິບໍ່ປາກ ຄ້າຍໆວ່າບໍ່ແມ່ນຮ້າຍ ແຕ່ວ່າເຮັດສີໜ້າຄືແບບບໍ່ປາກ ເຮັດແບບຂຶມໆ ມີແຕ່ບອກວ່າບໍ່ໄປດອກ ເວົ້າຄຳດຽວວ່າບໍ່ໃຫ້ໄປ ແລ້ວກະພາຍເຮືອໄປເລີຍພີ່ນ້ອງ. ແລ້ວບ່າວລອນກໍຍັງບໍ່ຍອມ ຊິແລ່ນນຳພໍ່ ແລະມັນຈະມີເຮືອຫາງຍາວຕິດໆກັນ ພໍ່ກໍພາຍເຮືອທຽບກັບເຮືອອີກລຳໜຶ່ງໄປ ໃກ້ໆກັນ ເຮົາຈະໂດດໃສ່ເຮືອຫາງຍາວ ແລ້ວກໍຈະວິ່ງກະໂດດໃສ່ຫາງເຮືອ ແລ້ວຫາງເຮືອພາຍ ຈະໄປນຳພໍ່ໃຫ້ໄດ້. ບັດທີນີ້ແມ່ກໍດຶງໄວ້ ດຶງແຂນໄວ້ ເຮົາກໍໄມ່ສາມາດທີ່ຈະໄປກັບພໍ່ໄດ້. ກໍຄືຕອນພໍ່ພາຍເຮືອລຽບຕາຝັ່ງໄປແລ້ວ ກໍມັນຈະມີເຮືອ ກໍເຮືອຈັກເນາະ ເຮືອຫາງຍາວເນາະ ເຮົາກໍຊິແລ່ນໄປແລ້ວ ເຮົາກໍຊິຂຶ້ນເຮືອນຳພໍ່ນະ ບໍ່ຍອມນະ ຊິໄປນຳພໍ່ໃຫ້ໄດ້ເນາະ. ແຕ່ວ່າພໍ່ບໍ່ໃຫ້ໄປ ກໍເລີຍບໍ່ໄດ້ໄປ ເພາະວ່າແມ່ເປັນຫ່ວງ ຢ້ານນ້ຳມັນຫຼາຍ ຢ້ານຕົກນ້ຳນະພີ່ນ້ອງ. ບາດນີ້ກໍເລີຍເປັນວັນສຸດທ້າຍທີ່ເຮົາໄດ້ເຫັນໜ້າພໍ່ເປັນຄັ້ງສຸດທ້າຍ ພໍ່ໄດ້ຈາກເຮົາໄປ ກໍເລີຍບໍ່ມີວັນທີ່ໄດ້ຫວນກັບມາເລີຍ. ບາດນີ້ເລື່ອງຂອງເລື່ອງກໍຄື ພໍ່ໄປຫາກິນຄືຈັ່ງຊັ້ນແລ້ວເນາະ ໄປຫາກິນຄືຈັ່ງຊັ້ນແຫຼະ ໃນວັນແຮມ 14 ຄ່ຳ ໃນວັນ 14 ຄ່ຳ ເດືອນ 9 ຫຼັບເນາະ ເດືອນ 9 ຫຼັບ ຄືຫໍ່ເຂົ້າປະດັບດິນຂອງພາກອີສານຂອງລາວເຮົາ ທີ່ສືບທອດກັນມາ ກໍຄືຫໍ່ເຂົ້າປະດັບດິນ ເປັນສິນຫຼັບ 14 ຄ່ຳ ເດືອນ 9 ເປັນບຸນປະເພນີຂອງພຸດທະສາສະໜາເນາະ ຊຶ່ງວ່າເປັນວັນສິນນີ້ ເພິ່ນເອີ້ນວ່າເປັນວັນເຂັດວັນຂວາງ ເປັນວັນທີ່ວ່າສັກສິດເນາະ ພີ່ນ້ອງເນາະ. ບາດນີ້ເພິ່ນໄປໃນມື້ນັ້ນຫັ້ນເນາະ ຫັ້ນນະ ໄປມື້ນັ້ນກໍຄືເລີຍບໍ່ໄດ້ເຫັນໜ້າເພິ່ນ ເປັນວັນສຸດທ້າຍທີ່ເພິ່ນຈາກເຮົາໄປ ເປັນວັນສຸດທ້າຍທີ່ເພິ່ນຈາກເຮົາໄປ ເຮົາກໍບໍ່ຄິດວ່າເພິ່ນຊິຈາກໄປໃນລັກສະນະແບບນັ້ນເນາະ ພີ່ນ້ອງ. ມື້ນີ້ກໍຄອງຖ້າແຫຼະ ເພິ່ນໄປຫາກິນເນາະ ຄອງຖ້າ. ປົກກະຕິ 6 ໂມງແລງນີ້ລາວຈະມາ ຈະເຫັນສານຳເຮືອ ກໍຄືສານ້ຳອອກຈາກເຮືອ ຄວາກ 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 ທຸກໆວັນຈະເປັນແນວນັ້ນ. ເພິ່ນໄປຫາປາແລ້ວ ພໍ່ມາແລ້ວ ພໍ່ຈະສານຳເຮືອ ແລ້ວກໍເອີ້ນລູກໄປເອົາປາ. ຄັນໄດ້ປູໄດ້ປາມາ ລູກກໍຈະຖືຂຶ້ນມາ ບາງເທື່ອກໍເອີ້ນໃຫ້ລູກໄປເອົາ. ມື້ນີ້ແປກໆ ຈິດໃຈຊ້ອຍ ບໍ່ເຫັນພໍ່ມາ ງຽບຜິດປົກກະຕິ. ບາດນີ້ກໍຖາມເຮືອນຂອບຂ້າງເຮືອນຄຽງກັນ ຫຼາຍຜູ້ຫຼາຍຄົນທີ່ໄປຫາຢູ່ຫາກິນເປັນຊາວປະມົງນຳກັນວ່າ ເຈົ້າເຫັນພໍ່ຂ້ອຍບໍ່? ພໍ່ຂ້ອຍຄືບໍ່ເຫັນມາ? ພໍ່ຂ້ອຍຄືບໍ່ເຫັນມາ? ລາວໄປໃສ? ລາວດົນແລ້ວ ລາວຄືບໍ່ເຫັນມາຈັກເທື່ອ? ປານນີ້ລາວຍັງບໍ່ເຫັນມາຢູ່ ປົກກະຕິຫັ້ນ 6 ໂມງລາວມາແລ້ວ. ເຂົາເຈົ້າກໍຕອບວ່າບໍ່ຮູ້ບໍ່ເຫັນ. ບາງຄົນກໍວ່າເຫັນຢູ່ ລາວຫາຢູ່ຫາກິນຢູ່ລອນໃກ້ໆຫັ້ນ ຂ້ອຍເຫັນລາວຢູ່ ຢູ່ເກາະໃກ້ໆຫັ້ນ ລາວພາຍເຮືອ ລາວໃສ່ເບັດ ລາວສຽບເຫຍື່ອເບັດຢູ່ ຂ້ອຍເຫັນລາວຢູ່. ບາງຄົນກໍໃຫ້ເບາະແສ ບອກເລົ່າ. ບາດນີ້ປົກກະຕິຄົນບ້ານນອກເຮົາ ເຂດຫ່າງໄກສອກຫຼີກຊົນນະບົດ ເປັນບ້ານເກາະບ້ານດອນເນາະ ກິນເຂົ້າແລງເມື່ອ 6 ໂມງແລງນີ້ ກໍກິນເຂົ້າແລ້ວແລ້ວ ກິນເຂົ້າແລງແລ້ວກໍຫາຫຼັບຫານອນ ເພາະວ່າບໍ່ມີທີວີ ບໍ່ໄດ້ຢູ່ເລິກ ບໍ່ໄດ້ຢູ່ດຶກ ໄມ່ໄດ້ຢູ່ເລິກ ບໍ່ໄດ້ຢູ່ເລິກ. ໂອ້ຍ ພາສາໄທກໍເວົ້າບໍ່ຄ່ອງພີ່ນ້ອງ ຢາກໃຫ້ພີ່ນ້ອງຊາວໄທໄດ້ຟັງນຳນະພີ່ນ້ອງ. ໄມ່ໄດ້ຢູ່ດຶກ ກໍຄືໄມ່ໄດ້ຢູ່ເຖິງຕີ 1 ຕີ 2 ນານ ດຶກສຸດກໍພຽງຕີ 1 ກໍນອນແລ້ວ. ບັດທີນີ້ຫັ້ນ ພໍ່ກະບໍ່ເຫັນມາຈັກເທື່ອເນາະ 6 ໂມງກໍບໍ່ທັນມາ ອີ່ພໍ່ຄືບໍ່ມາຈັກເທື່ອ. ແຕ່ວ່າເອື້ອຍຫັ້ນ ເອື້ອຍກົກຫັ້ນ ເວລາກິນເຂົ້າກິນນ້ຳແລ້ວ ບໍ່ເຫັນພໍ່ມາກໍພາກັນກິນເຂົ້າເນາະ ຈົ່ງໄວ້ໃຫ້ພໍ່ເນາະ ຄິດວ່າພໍ່ມາເລິກເນາະ ມາເລິກ. ບັດນີ້ຫັ້ນ ເອື້ອຍກໍປັດເຮືອນເນາະພີ່ນ້ອງເນາະ ຟ ອຍປັດເຮືອນ ກະໄຕ້ກະຈຽງນຳພີ່ນ້ອງ ໄຕ້ກະບອງ ໄຕ້ກະຈຽງແຫຼະ ໄຟຟ້າບໍ່ທັນມີ. ບັດນີ້ກໍຄືຫູ ແບບຄ້າຍໆຫູຝາດແວ່ວໆນະ ອາດຊິຂວັນມັນມາເນາະ ດວງວິນຍານເພິ່ນມາບໍ ຫຼືວ່າເຮົາອາດຊິແວ່ວຫູໄປວ່າຄິດວ່າພໍ່ມາຫັ້ນນະ. ໃນຄວາມຮູ້ສຶກຂອງເອື້ອຍກໍຊິເປັນແນວນັ້ນ ຄືວ່າອີ່ພໍ່ມານີ້ແຫຼະ. ເອື້ອຍກໍເອີ້ນ ສ່ວນພວກເຮົາກໍພາກັນນອນແລ້ວ ກັບແມ່ພາກັນນອນແລ້ວ ແຕ່ວ່າເຮົາບໍ່ຮູ້ວ່າແມ່ນີ້ນອນຫຼັບຫຼືຍັງ ອາດຊິນອນຄອຍຖ້າພໍ່ຢູ່ເນາະ. ບັດເອື້ອຍກໍບໍ່ທັນນອນ ເອື້ອຍກໍຍັງລ້າງຖ້ວຍລ້າງຊາມ ແລ້ວກໍປັດເຮືອນປັດຊານ ແລ້ວກໍໄດ້ຍິນສຽງວ່າສານ້ຳເຮືອຄວາກ ຄວາກ ຄວາກ. ເຮີ ພໍ່ມາແທ້ໆແຫຼະ ພໍ່ມາແລ້ວ. ເອື້ອຍກໍຊິເຂົ້າໃຈ ແລ້ວກໍເອີ້ນພໍ່ບາດນີ້ ພໍ່ເອີຍ ພໍ່ ພໍ່ເອີຍ ພໍ່ ພໍ່ເອີຍ ອີ່ພໍ່ ອີ່ພໍ່ ກໍສຽງງຽບໄປ. ຈັກຄາວກໍປັດເຮືອນລ້າງຖ້ວຍ ຈັກຄາວໜຶ່ງກໍໄດ້ຍິນສຽງອີກ ຄືສຽງສານ້ຳເຮືອຄວາກ ຄວາກ ສຽງອັນໄມ້ພາຍກະແທກກັບແຄມເຮືອດັງປອກແປັກ ປອກແປັກ ຄິດວ່າພໍ່ມາແລ້ວ ກໍເອີ້ນອີກ ແຍງໄຟລົງໄປເບິ່ງກໍບໍ່ເຫັນ ເຫັນແຕ່ແມ່ນ້ຳໂຂງກວ້າງໃຫຍ່ໄພສານ ບໍ່ເຫັນຫຍັງ ເພາະວ່າເຮົາແນມໄດ້ແຕ່ໄລຍະໃກ້ ໄລຍະໄກເຮົາແນມບໍ່ເຫັນ ເດືອນລັບນີ້ເດືອນມືດ ເດືອນບໍ່ແຈ້ງ. ແຍງໄຟໄປກໍເຫັນແຕ່ນ້ຳ ແມ່ນ້ຳໂຂງໄຫຼຜ່ານ ຜ່ານ ຜ່ານ ນ້ຳກໍໄຫຼສ້ຽວແຮງ ບໍ່ເຫັນວີ່ແວວຂອງພໍ່ເລີຍ. ພໍ່ກໍບໍ່ມາ ພໍ່ຈັກໄປຢູ່ບ່ອນໃດ ພໍ່ບໍ່ມາຈັກເທື່ອ. ບາດນີ້ກະມັນເດິກເຂົ້າແລ້ວ ຕີ 1 ຕີ 2 ຕີ 3 ກໍຄື 7 8 ໂມງ 9 ໂມງ 10 ໂມງແລ້ວ ບໍ່ເຫັນພໍ່ມາແຫຼະ. ຮ້ອນໃຈ ແມ່ກໍຮ້ອນໃຈ ເອີ້ນກັນ ພີ່ນ້ອງປ້ອງປາຍ ໃກ້ບ້ານໃກ້ຂ້າງເຮືອນຄຽງກັນ ກໍເອີ້ນກັນວ່າ ອີ່ພໍ່ບໍ່ມາ ພໍ່ເພິ່ນໄປໃສຄືບໍ່ເຫັນມາຈັກເທື່ອ ກໍຖາມໄກ່ກັນ ກໍປະເຕີປະຕາຫາກັນພີ່ນ້ອງ. ແຕ່ສະໄໝກ່ອນຫັ້ນ ເຮືອຫາງຍາວ ຫຼືວ່າເຮືອຍົນຫັ້ນ ບໍ່ມີ ໃນໝູ່ບ້ານຫັ້ນ ຫຼາຍສຸດກໍປະມານສາມລຳ ສາມລຳ ສີ່ລຳ ທີ່ຄົນມີຈັກແລ່ນນ້ຳ ຫຼືວ່າມີເຮືອຫາງຍາວ. ເພາະສະໄໝກ່ອນ ຖ້າຜູ້ໃດມີລົດຈັກກະຍານຂີ່ ມີເຮືອແລ່ນນ້ຳ ຖືວ່າຜູ້ນັ້ນດຸ້ງໄດ໋ພີ່ນ້ອງ ຖືວ່າຮັ່ງມີ ຮັ່ງມີແຫຼະ ລ່ຳລວຍແຫຼະ ຄັນມີຈັກແລ່ນນ້ຳເນາະ. ບໍ່ໝາຍຄວາມວ່າຊິມີເບິດທຸກຫຼັງຄາເຮືອນ ມີເບິດທຸກຄົນເນາະ. ເຮົາກໍໄປຫາຂໍຄວາມຊ່ວຍເຫຼືອເຂົາວ່າ ໃຫ້ເຂົາໄປນຳຫາພໍ່ ໄປນຳຫາພໍ່. ສະໄໝກ່ອນຫັ້ນ ນ້ຳມັນມັນກໍບໍ່ແພງເນາະພີ່ນ້ອງເນາະ. ນ້ຳມັນທີ່ໃຊ້ກໍຄືນ້ຳມັນເບັນຊິນພີ່ນ້ອງ ເປັນນ້ຳມັນຊັງນະພີ່ນ້ອງ. ໜ້າຈະແມ່ນນ້ຳມັນເບັນຊິນເດ້ພີ່ນ້ອງ. ນ້ຳມັນເບັນຊິນຄືນ້ຳມັນຊັງເນາະພີ່ນ້ອງເນາະ. ນ້ຳມັນດີເຊວຄືນ້ຳມັນກາດ ນ້ຳມັນກາຊວນເນາະພີ່ນ້ອງ. ບາດນີ້ກໍໄປຫາເຂົາເຈົ້າວ່າ ພໍ່ຂ້ອຍບໍ່ເຫັນມາ ພໍ່ຂ້ອຍຫັ້ນໄປຫາກິນປານນີ້ຍັງບໍ່ທັນເຫັນມາຢູ່ ໄປນຳພໍ່ໃຫ້ຂ້ອຍແດ່ ໄປນຳຫາແດ່ ເພິ່ນເປັນຈັ່ງໃດ ຕົກນ້ຳຕົກໃນບໍ່ເນາະ. ເຂົາເຈົ້າກໍໄປເນາະ ໄປສ່ຳໜຶ່ງແຫຼະພີ່ນ້ອງ ບໍ່ຮູ້ຈັກບ່ອນ ບໍ່ຮູ້ຈັກຈຸດວ່າລາວໄປຢູ່ບ່ອນໃດເນາະ. ບາດນີ້ກໍໄປນຳຫາກໍບໍ່ເຫັນເດ້ພີ່ນ້ອງ ນຳຫາຈັ່ງໃດກໍບໍ່ເຫັນ ເອີ້ນຫາກໍບໍ່ເຫັນ ຈັກຢູ່ບ່ອນໃດມາຈັ່ງໃດກໍບໍ່ເຫັນ. ບາດນີ້ມີເຮືອລຳໜຶ່ງໄປເຫັນຮ່ອງລອຍເພິ່ນເນາະ ຢູ່ບ່ອນລອນບ່ອນເກາະໜຶ່ງທີ່ບໍ່ມີບ້ານຄົນ ເປັນເກາະໜຶ່ງຢູ່ກາງນ້ຳຫັ້ນນະ. ແລ້ວກະເຫັນຮອຍຕີນ ເຫັນຮອຍເທົ້າເພິ່ນແລ່ນ ແລ່ນຢູ່ບັກຍາວ ບັກຍາວ ບັກຍາວ ແລ່ນມາຕັ້ງໄລຍະໄກເຕີບພີ່ນ້ອງ ແລ່ນມາແລ້ວມາຮອດສຸດຫາງຫາດ ສຸດຫາງຫາດ ສຸດລອນ ເຫັນເພິ່ນແລ່ນ ເຫັນຮອຍແລ່ນມາສຸດຫາງຫາດ ບາດແລ້ວແກ້ເສື້ອໄວ້ພີ່ນ້ອງ ຖ້າວ່າລອນຈຳບໍ່ຜິດແມ່ນແກ້ເສື້ອໄວ້ ອັນແກ້ເສື້ອໄວ້ກອງໄວ້ຫາງຫາດພີ່ນ້ອງ ແລ້ວກະໂຕຄົນບໍ່ເຫັນ ເຮືອກະບໍ່ເຫັນ ບໍ່ເຫັນຫຍັງ. ຈົນວ່າລຸ້ງເຊົ້າ ຫຼືວ່າຈົນແຈ້ງ ພີ່ຈັ່ງໄປນຳໃໝ່ອີກ ໄປນຳອີກທີໜຶ່ງ ໄປເບິ່ງຮ່ອງຮອຍເກົ່າ ບໍ່ເຫັນເສື້ອ ບໍ່ເຫັນເສື້ອ ໄປບ່ອນຮ່ອງຮອຍເກົ່າ ບໍ່ເຫັນເສື້ອ ໄປສັງເກດ ຫຼືວ່າເປັນການສັນນິຖານກໍໄດ້ ເປັນການຕັ້ງຂໍ້ສົມມຸດສັນນິຖານເບິ່ງວ່າ ລາວອາດຊິລອຍນຳເຮືອ ເຂົາເຈົ້າວ່າ ລາວອາດຊິລອຍນຳເຮືອ ເພາະວ່າອາດຊິເຊີງເຮືອໄວ້ຊີ້ນະ ເຊີງເຮືອໄວ້ຫາດ ທີນີ້ນ້ຳມັນພັດ ນ້ຳມັນໄຫຼ ມັນກໍເລີຍເຮືອຫັ້ນຫຼຸດຫາດໄປ ບໍ່ໄດ້ຜູກ ບໍ່ໄດ້ເອົາເຊືອກຜູກໄວ້ ມັນກໍໄຫຼໄປ. ທີນີ້ຫາງລອນ ໃຕ້ຫາງລອນໂຕນັ້ນມາ ມັນບໍ່ມີ ໃຕ້ຫາງລອນນັ້ນມາ ມັນບໍ່ມີລອນ ບໍ່ມີເກາະເລັກເກາະນ້ອຍ ບໍ່ມີເກາະລອນໃຫຍ່ ລອນນ້ອຍກໍບໍ່ມີ ເປັນນ້ຳກວ້າງ ເປັນນ້ຳວັງໃຫຍ່. ບັດທີນີ້ຫັ້ນ ລາວອາດຊິລອຍນຳເຮືອ ຄືລາວເຫັນເຮືອໄຫຼແລ້ວ ຢູ່ໃນໄລຍະສ່ຳໃດສ່ຳໜຶ່ງ ຢູ່ບໍ່ໄກຈາກລາວ ລາວຄິດວ່າ ພໍ່ຫັ້ນຄິດວ່າຊິລອຍນຳເຮືອທັນ ກໍແລ່ນວິ່ງ ຈັກວ່າເຮືອໄຫຼແລ້ວກໍແລ່ນວິ່ງມາແຕ່ໄກ ແລ້ວກໍໂລດລອຍນຳເຮືອ ໂດຍທີ່ບໍ່ຄິດວ່າຖ້າເຮົາລອຍໄປນີ້ ໃນກໍລະນີຖ້າວ່າເຮົາບໍ່ທັນເຮືອເດ້ ແລ້ວເຮົາຊິເຮັດຈັ່ງໃດ? ເຮົາຊິໄປເພິ່ງຫຍັງ? ເພາະວ່າເສື້ອຊູຊີບເຮົາກໍບໍ່ມີ ທີ່ເພິ່ງຂອງເຮົາກໍບໍ່ມີ ທີ່ເຮົາຈະພັກແຮງ ທີ່ເຮົາຈະພັກແຮງ ລຶ້ງກົກໄຂ່ກົກຄຸມບໍ ຫຼືວ່າເປັນລອນເປັນເກາະຫັ້ນນະ. ຖ້າກໍລະນີເຮົາລອຍບໍ່ທັນເຮືອເດ້ ເຮົາຊິໄປຈັ່ງໃດຫັ້ນນະ? ເຮົາຊິບໍ່ຈົມນ້ຳບໍ ຊີ້ນະ. ລາວອາດຊິບໍ່ທັນໄດ້ຄິດໂຕນີ້ນະ ຫຼືວ່າກຳລາວມາຮອດນີ້ເນາະ ກຳລາວມາຮອດນີ້ ລາວອາດຊິບໍ່ທັນໄດ້ຫວນຄິດ ຄິດບໍ່ທັນ ລາວອາດຊິພຽງແຕ່ຄິດວ່າ ອັນເຮືອຢູ່ໃກ້ໆນີ້ ເຮົາລອຍໄປແຄ່ບຶດໜຶ່ງສອງບຶດກໍຊິຮອດເຮືອແລ້ວ ຄັນຮອດເຮືອເຮົາກໍຂຶ້ນເຮືອເລີຍ ເພາະວ່າຄິດເປັນຫ່ວງເຮືອ ລາວເປັນຄົນທີ່ຕັດສິນໃຈເລັວ ເປັນຄົນຕັດສິນໃຈໄວ ລາວອາດຊິລອຍນຳເຮືອໂລດນະພີ່ນ້ອງ ລາວກໍຊິລອຍນຳເຮືອໂລດ. ທີນີ້ຫັ້ນ ອາດຊິບໍ່ທັນເຮືອພີ່ນ້ອງ ເມື່ອມັນເຈີຟອງເຮົາ ມັນແຮ່ງໄຫຼໄປເລີຍ ມັນແຮ່ງໄຫຼໄວ ເຮືອມັນແຮ່ງໄຫຼໄວເນາະພີ່ນ້ອງ. ບັດບ່າວລອນກໍຄິດແນວນັ້ນເນາະພີ່ນ້ອງ ແຕ່ຕອນເຊົ້າເຂົາເຈົ້າໄປບ່ອນເຫັນເສື້ອລາວກອງໄວ້ ເຂົາເຈົ້າກໍຖາມຄົນໃກ້ຂ້າງເຮືອນຄຽງຫັ້ນກັນ ເອີ້ນວ່າໃກ້ກັບບ້ານລອນຮີ ລອນຮີມັນຈະເປັນເກາະອີກເກາະໜຶ່ງ ມີປະມານ 20 ກວ່າຫຼັງຄາເຮືອນນີ້ແຫຼະ ແຕ່ວ່າເຂົາເຈົ້າມາທຳສວນທຳໄຮ່ຢູ່ທີ່ເກາະລອນຫັ້ນ ມີຄົນມານອນຢູ່ຫັ້ນເນາະ ບໍ່ໄກຈາກຈຸດນັ້ນ ເຂົາກໍເລີຍໄດ້ຍິນສຽງ ໄດ້ຍິນສຽງວ່າເຂົາໃຫ້ເບາະແສ ໃຫ້ປາກຄຳວ່າໄດ້ຍິນສຽງ ຄືນນີ້ມີຄົນຮ້ອງໃຫ້ຊ່ວຍເຫຼືອ ວ່າຊ່ອຍແດ່ ຊ່ອຍແດ່ ຊ່ອຍແດ່ ເອີ້ນຫຼາຍເທື່ອແລ້ວພີ່ນ້ອງ ເອີ້ນຫຼາຍເທື່ອແລ້ວ ຊ່ອຍແດ່ ຊ່ອຍແດ່. ບັດນີ້ຜູ້ທີ່ວ່ານອນຢູ່ເກາະຫັ້ນ ຢູ່ສວນຢູ່ໄຮ່ຫັ້ນ ເຂົາເຈົ້າກໍຊິໄປຊ່ອຍ ເຂົາຈະມີເຮືອຫາງຍາວ ແຕ່ວ່າເປັນເຮືອຫົວສະຕາດມັນອອກ ເຂົາຈະເອົາເຊືອກມັດເອົາດຶງ ດຶງຈັ່ງໃດກໍເຊືອກຂາດ ບາງເທື່ອກໍຈັກບໍ່ຕິດ ເຮັດຈັ່ງໃດກໍບໍ່ຕິດ ມັນຂາດ ກຳລາວມາຮອດຫັ້ນ ມັນເບິດພຽງຫັ້ນ ບຸນຂອງລາວ. ບັດນີ້ມາຮອດຫັ້ນແລ້ວ ເຂົາເຈົ້າກໍຕິດບໍ່ໄດ້ ຕິດຈັ່ງໃດກໍຕິດບໍ່ໄດ້ ບັດເມື່ອຈັກຕິດໄດ້ແລ້ວເລີດ ພັດສຽງຄົນຮ້ອງມັນກໍເບິດສຽງແຫຼະ ອາດຊິຈົມນ້ຳໄປແຫຼະ ໄປກໍນ້ຳກວ້າງເບິດທີ່ ບໍ່ໄດ້ຍິນສຽງສັງ ບໍ່ໄດ້ຍິນສຽງຫຍັງ ບໍ່ເຫັນໃຜ ມິດແຫຼະ ເຫັນແຕ່ວັງນ້ຳ ທີ່ເຫຼືອໄວ້ແຕ່ຄວາມວ່າງເປົ່າ ບໍ່ມີສຽງທີ່ເອີ້ນວ່າໃຫ້ຊ່ອຍເຫຼືອຫັ້ນ ເຫຼືອຢູ່ເລີຍ. ຄຳວ່າຊ່ອຍແດ່ ຊ່ອຍແດ່ ຊ່ອຍດ້ວຍ ຊ່ອຍດ້ວຍ ກໍບໍ່ເຫັນ ມິດ. ເປັນຫຍັງຈັກເນາະ ມັນມີເງື່ອນງຳແນວໃດ? ເປັນຫຍັງຈັກເຄື່ອງຍົນນັ້ນ ເວລາຕອນເພິ່ນເອີ້ນວ່າ ພໍ່ເອີ້ນວ່າຊ່ອຍແດ່ ຊ່ອຍແດ່ ເປັນຫຍັງຄືບໍ່ຕິດ ບໍ່ສາມາດສະຕາດຈັກໄດ້? ບັດເມື່ອສຽງພໍ່ແຜ່ວເບົາລົງ ແລ້ວກະໝົດສຽງຮ້ອງແລ້ວ ຈັກຈຶ່ງຕິດ. ອັນນີ້ມັນກະເປັນ ສາເຫດອີກອັນໜຶ່ງທີ່ວ່າບໍ່ສາມາດຊ່ອຍພໍ່ໄດ້ເນາະ ເຂົາກໍຊິພະຍາຍາມໄປຊ່ອຍ. ຖ້າວ່າພໍ່ມີແຮງທີ່ຈະອຶດສູ້ ມີແຮງເຫຼືອຢູ່ທີ່ສາມາດອຶດສູ້ຕໍ່ໄປໄດ້ ຊະລໍຖ້າເພື່ອເຂົາມາທັນ ພໍ່ຄົງຊິມີຊີວິດຢູ່ຈົນເຖິງທຸກວັນນີ້ເນາະ. ແຕ່ພໍ່ບໍ່ສາມາດຢື້ຊີວິດຕົວເອງໄວ້ໄດ້ ພໍ່ກໍເລີຍຈົມນ້ຳ ຫາຍໄປກັບແມ່ນ້ຳໂຂງ ສູນຫາຍໄປກັບແມ່ນ້ຳໂຂງ ຖືກແມ່ນ້ຳໂຂງນີ້ກັດກືນກິນໄປນຳສາຍນ້ຳທີ່ໄຮ້ຮ່ອງຮອຍ ຫຼືບໍ່ມີວີ່ແວວ. ຈັກແມ່ນກຳແມ່ນເວນອີ່ສັງ ເຖິງວ່າມາເກີດກັບພໍ່ ພໍ່ສ້າງກຳທຳເວນຫຍັງ ຈຶ່ງມາຕາຍດ້ວຍລັກສະນະແບບນີ້ນະ. ບ່າວລອນກໍມາຕັ້ງຄຳຖາມໃນໃຈຕົວເອງວ່າ ພໍ່ຄືຊິທໍລະມານແຮງເນາະ. ແລ້ວກໍຍັງບໍ່ພໍເທົ່ານັ້ນ ຍັງມີຄົນຢູ່ຫາງຮີຜູ້ໜຶ່ງທີ່ວ່າລາວໄດ້ຍິນສຽງ ຄືມື້ນັ້ນຫັ້ນ ເຂົາເຈົ້າບໍ່ທັນໄດ້ນອນດອກ ກໍຍັງມີຫຼາຍຄອບຄົວ ເຂົາກໍຍັງໂສກັນ ຍັງຄຸຍກັນ ບາງບ່ອນກະຕັ້ງວົງກັນກິນເຫຼົ້າກິນເບຍ ຄົບງັນສະເຫຼີມສະຫຼອງກັນ ເລື່ອງງັນກຳງັນແກວ ຫຼືວ່າເຮືອນນັ້ນເຮືອນນີ້ໂສກັນລະ ຕາມພາສາບ້ານນອກເນາະ ຖາມໄຖ່ກັນ ຄວາມສຸກທຸກແນວໃດ ກິນເຂົ້າແລງແລ້ວເນາະ ເຂົາເຈົ້າກະໂສກັນ ເຂົາບໍ່ທັນນອນນະ. ແຕ່ວ່າມີຄົນໜຶ່ງຊື່ວ່າປະວັນເນາະ ທີ່ລາວໄດ້ຍິນສຽງວ່າ ຄືຄົນເຮືອລົ້ມເຮືອສຸກບໍ ຄືວ່າມີຄົນເອີ້ນວ່າໃຫ້ຊ່ອຍແດ່ ຊ່ອຍແດ່ ວ່າຊັ້ນ. ລາວໄດ້ຍິນສຽງ ແຕ່ລາວກະເປັນຜູ້ຍິງເນາະ ລາວກະແລ່ນໄປບອກຜູ້ຊາຍ ບອກຄົນນັ້ນຄົນນີ້ແຫຼະ ບອກວ່າ ຄືມີຄົນເຮືອລົ້ມເຮືອສຸກບໍ ເຂົາເອີ້ນໃຫ້ຊ່ອຍເຫຼືອ ເຈົ້າບໍ່ໄດ້ຍິນສຽງບໍ ເຂົາຮ້ອງວ່າໃຫ້ຊ່ອຍແດ່ ຊ່ອຍແດ່ຢູ່. ແລະມີພໍ່ໃຫຍ່ໜຶ່ງ ລາວກໍບໍ່ສົນໃຈ ລາວກໍອາດຊິກິນເຫຼົ້າກິນຫຍັງແດ່ເນາະ ລາວວ່າ ໂອ້ຍ ຢ່າໄປສົນໄປວົນກັບໃຜເຖາະ ຈັກແມ່ນໃຜມາໃຜ ຈັກແມ່ນເປັນຫຍັງ ລາວແບບບໍ່ສົນໃຈນຳ ລາວພະຍາຍາມຮຽກຮ້ອງຄວາມສົນໃຈວ່າ ລາວໄດ້ຍິນສຽງຄົນຮ້ອງໃຫ້ຊ່ອຍເຫຼືອນະ ໄປຊ່ອຍເຂົາແດ່ ໄປເບິ່ງເຂົາແດ່ ເຂົາເປັນຫຍັງມາຫຍັງຫັ້ນນະພີ່ນ້ອງ. ບັງເອີນວ່າບໍ່ມີໃຜສົນໃຈຫຍັງ ບໍ່ມີໃຜກະຕືລືລົ້ນວ່າຄົນຈົມນ້ຳຈົມໃນບໍ ເຂົາຮ້ອງໃຫ້ຄົນຊ່ອຍເຫຼືອຫຍັງບໍ. ປາກົດວ່າບໍ່ມີໃຜສົນໃຈທີ່ຈະໄປຊ່ອຍລາວ ຫຼືບໍ່ສົນໃຈ ຫຼືບໍ່ໄດ້ຍິນສຽງເຫຼົ່ານັ້ນເລີຍເນາະ. ລາວກໍເລີຍບໍ່ມີໂອກາດລອດນຳເຂົາ ລອດຊີວິດມາໄດ້ເນາະ. ກໍເລີຍເຂົາເລົ່າສູ່ຟັງແນວນັ້ນເນາະ. ກໍມີສອງຄົນ ຄືປະວັນ ແລະກໍຄົນທີ່ຢູ່ລອນຫັ້ນ ທີ່ເຂົາເຮັດຮົ້ວເຮັດສວນເຮັດໄຮ່ຫັ້ນເນາະ ທີ່ເຂົາໄດ້ຍິນສຽງ. ຄົນທີໜຶ່ງທີ່ໄດ້ຍິນຫັ້ນຊິໄປຊ່ອຍ ແຕ່ວ່າບໍ່ສາມາດຕິດເຄື່ອງຍົນໄດ້ ກໍຄືເຄື່ອງຈັກເຮືອຫາງຍາວບໍ່ສາມາດຕິດໄດ້ ມັນບໍ່ຕິດ. ຫຼັງຈາກເບິດສຽງແລ້ວຈຶ່ງໄດ້ຍິນ ຈຶ່ງຕິດຈັກໄດ້. ປາກົດວ່າແລ່ນໄປບ່ອນທີ່ໄດ້ຍິນສຽງຫັ້ນ ຕາມກະແສສຽງ ຕາມຕົ້ນສຽງທີ່ວ່າໄດ້ຍິນຫັ້ນ ໄປຫາບ່ອນທີ່ວ່າສຽງວ່າຊ່ອຍແດ່ ຊ່ອຍແດ່ ກໍບໍ່ເຫັນແລ້ວ ເພາະວ່າພໍ່ລາວຈົມນ້ຳແລ້ວເນາະ ພໍ່ຈົມນ້ຳແລ້ວ. ມາທີ່ເຫດ ແລ້ວກໍບຸກຄົນທີສອງກໍຄືປະວັນ ລາວໄດ້ຍິນສຽງເນາະ ວ່າຄົນຊ່ອຍແດ່ ຊ່ອຍແດ່ນີ້ ລາວໄດ້ຍິນ ຄັນລາວໄດ້ຍິນແລ້ວ ເພາະວ່າມັນເປັນບ້ານຫາງບ້ານ ລາວເປັນເຮືອນ ເປັນບ້ານທີ່ຢູ່ຫຼັກທ້າຍສຸດເນາະ ລາວກໍເລີຍໄດ້ຍິນ. ຄັນໄດ້ຍິນຈັ່ງຊັ້ນແລ້ວກໍໄປຮ້ອງເອີ້ນໃຫ້ຜູ້ຊາຍໄປຊ່ອຍ ເຂົາເຮືອລົ້ມເຮືອສຸກບໍ ເຂົາຮ້ອງໃຫ້ຊ່ອຍແດ່ ຊ່ອຍແດ່ ເຈົ້າບໍ່ໄດ້ຍິນບໍ ກໍບໍ່ມີໃຜສົນໃຈເນາະ ພີ່ນ້ອງເອີຍ ບໍ່ມີໃຜສົນໃຈ. ກໍເລີຍວ່າບໍ່ມີໃຜໄປຊ່ອຍລາວທັນ ພໍ່ເຮົາກໍເລີຍຈົມນ້ຳເສຍຊີວິດເນາະ. ເຮົານຶກພາບໄປ ພໍ່ຄືຊິຊົງ ພໍ່ຄືຊິລຳບາກ ພໍ່ຄືຊິທໍລະມານທີ່ສຸດ ຊາມໃຈຂາດເນາະ ພີ່ນ້ອງເນາະ. ບໍ່ມີໃຜຢາກຕາຍເນາະ ພີ່ນ້ອງເນາະ. ພະຍາຍາມຢື້ຊີວິດຕົວເອງ ພະຍາຍາມດີ້ນລົນເນາະ ເພື່ອບໍ່ຢາກໃຫ້ຕົວເອງຕາຍເນາະ. ບ່າວລອນຄາດຄະເນໄວ້ວ່າ ລາວອາດຊິຢື້ຊີວິດ ລາວອາດຊິລອຍຢູ່ຫັ້ນ ຮ້ອງໃຫ້ຄົນຊ່ອຍ ອີກໃນໜຶ່ງເນາະ ອີກໃນໜຶ່ງກໍຄື ອີກກໍລະນີໜຶ່ງກໍຄື ລາວຄິດວ່າລາວລອຍນຳເຮືອບໍ່ທັນແລ້ວ ຈິດໃຈລາວນີ້ຊິຫວັ່ງແລ້ວ ເພາະວ່າແນມຫາກົກໄມ້ກົກຕອກ ແນມຫາທີ່ເພິ່ງແລ້ວບັດນີ້. ຄັນມີຂອນ ຂອນໄມ້ໄຫຼມາຂອນໜຶ່ງ ລາວໄດ້ຊູແຮງລາວໄວ້ ລາວໄດ້ກອດຂອນໄມ້ເພື່ອທຸນແຮງ ເພື່ອເຊົາ ເພື່ອທຸນແຮງ ເພື່ອເຊົາຫາຍໃຈນະພີ່ນ້ອງ ເພື່ອລາວອາດຊິບໍ່ເສຍຊີວິດ ແຕ່ວ່າມັນບໍ່ມີປາຕິຫານແບບນັ້ນພີ່ນ້ອງ. ຄັນລາວຄິດທັນວ່າຄັນເຮົາລອຍບໍ່ທັນຈັ່ງຊັ້ນແລ້ວ ເຮົາຊິເບິດແຮງ ລາວຫງາຍໜ້າຂຶ້ນ ລາວກໍຫງາຍໜ້າຂຶ້ນຈັ່ງຊີ້ ແລ້ວກະທຸນແຮງຕົວເອງ ແລ້ວກໍເພື່ອລອຍໃຫ້ມັນໄຫຼເຂົ້າຕາຝັ່ງ ຫຼືຄ່ອຍໆໃຫ້ໄຫຼຕາມນ້ຳໄປກໍໄດ້ ບໍ່ບ່ອນໃດບ່ອນໜຶ່ງໄປຮອດກົກໄຂ່ກົກຂຸມ ເຮົາກໍຈັ່ງຄ່ອຍຈັບ ຄ່ອຍແຫ້ນ ຄ່ອຍດຶງເອົາໄວ້ນະພີ່ນ້ອງ. ແຕ່ນ້ຳບ່ອນນັ້ນມັນໄກ ມັນກວ້າງຂວາງ ມັນບໍ່ມີຮ່ອນນ້ອຍໆໃຫ້ເພິ່ງ ອາດຊິມີແຕ່ກົກໄຂ່ກົກຂຸມທີ່ວ່ານ້ຳມັນໄຫຼມາແລ້ວ ມັນຜຸດຂຶ້ນເປັນບາດ ຜຸດຂຶ້ນເປັນບາດ ແປວ່ານ້ຳ ກະແສນ້ຳ ຕາມກະແສນ້ຳມັນພັດ ເມື່ອນ້ຳມັນພັດແຮງ ກົກໄມ້ນັ້ນມັນຈະຈົມລົງ ເມື່ອຂານ້ຳມັນເບິດໄປແລ້ວ ກໍກົກໄມ້ມັນຈະຜຸດຂຶ້ນ ເພິ່ນອາດຊິດຶງກົກໄຂ່ຫັ້ນໄວ້ໃນກາງນ້ຳນະ ເພາະວ່ານ້ຳຖ້ວມເນາະ ນ້ຳໂຂງຫຼາກ ນ້ຳໂຂງຫຼາຍເນາະ ກາງເກົ້າກາງສິບ ລາວກໍອາດຊິດຶງກົກໄມ້ໄວ້ ດຶງກົກໄມ້ໄວ້ ແລ້ວກໍຮ້ອງໃຫ້ຄົນມາຊ່ວຍ ແຕ່ລາວກໍຢື້ຊີວິດລາວໄວ້ສຸດໆ ລາວຮ້ອງບັກໃຊ້ເວລາເປັນດົນ ຈົນວິນາທີສຽງສຸດທ້າຍແຜ່ວເບົາລົງ ເມື່ອເບິດແຮງ ລາວຄືຊິຈົມນ້ຳ ແລະ ໃຈຂາດໄປທຸລົນທຸລັນ ຄືທໍລະມານທີ່ສຸດ. ບ່າວລອນຄິດເຫັນສະພາບມາແລ້ວຂີ້ໂຕນສົງສານພໍ່ວ່າ ພໍ່ຄືຊິລຳບາກແຮງຂະໜາດ ຄືຊິທໍລະມານກັບທີ່ຕົນເອງບໍ່ຢາກຕາຍ ທີ່ຕົວເອງບໍ່ຢາກຕາຍ. ຄິດເຫັນໜ້າລູກໜ້າເຕົ້າ ຄິດເຫັນລູກເມຍຢູ່ເຮືອນທີ່ລໍຄອຍຖ້າຢູ່ ຊີວິດເຮົາຄືຊິເບິດພຽງນີ້ແລ້ວ ລາວຊິຄິດໃນໃຈຈັ່ງຊັ້ນນະ ຄວາມຫວັງໝົດແລ້ວ ບໍ່ມີໃຜມາຊ່ອຍ ແຮງໝົດແລ້ວ ຈຳເປັນຕ້ອງໄດ້ປ່ອຍມືຕົວເອງ ຈົມນ້ຳຫາຍໄປກັບແມ່ນ້ຳໂຂງ. ບ່າວລອນມາຄິດເຫັນສະພາບວ່າ ພໍ່ນີ້ລຳບາກນຳກັບເຮົາຫຼາຍ ແມ້ແຕ່ແມ່ກໍຊິລຳບາກກັບເຮົາຫຼາຍເຊັ່ນກັນ. ຕາຍເພາະເຮົາໄດ້ມ້ຽນຄາບອາບສົບ ເພາະວ່າເຮົາໄດ້ເຫັນຄາບກໍຍັງໄຄ ແມ້ແຕ່ໜ້າພໍ່ຄັ້ງສຸດທ້າຍເຮົາເຫັນຕອນເພິ່ນພາຍເຮືອໜີ ຕອນເພິ່ນພາຍເຮືອຈາກໄປ ເຫັນແຕ່ຕອນນັ້ນ ແມ້ແຕ່ວ່າຈຳຄວາມໄດ້ກໍຍັງຈຳໜ້າພໍ່ບໍ່ໄດ້ຊັດເຈນ ພໍແຕ່ຈຳເລືອງລາງ. ຂະຍ້ອນວ່ານ້ອງທີ່ຍັງເປັນເດັກນ້ອຍ ກຳລັງຄານ ກຳລັງຍ່າງ ແຮ່ງບໍ່ຮູ້ເລື່ອງຫຍັງ ພໍ່ຈາກໄປຢ່າງຫົດຫູ່ໃຈ ສະເທືອນໃຈທີ່ສຸດ ແລະກະສ້າງຄວາມເສຍອົກເສຍໃຈ ໂສກເສົ້າອາໄລອາວອນທີ່ສຸດໃຫ້ກັບຄອບຄົວລູກທຸກຄົນ. ຄັນເຮົາໄດ້ປິ່ນປົວເພິ່ນ ເຮົາໄດ້ເບິ່ງແຍງເພິ່ນ ເພິ່ນເຈັບໄຂ້ໄຮ້ພະຍາດ ຕາຍແບບທຳມະຊາດ ກະເຮົາຍັງໄຄແໜ ເສຍໃຈຢູ່ ແຕ່ກະຍັງບໍ່ເຖິງຂະໜາດນີ້ເນາະພີ່ນ້ອງ ເພາະວ່າເພິ່ນຄົງຊິທໍລະມານຫຼາຍ ຈົມນ້ຳຕາຍໄປ ທັງທີ່ຕົວເອງກະບໍ່ຢາກຕາຍ ດີ້ນລົນເພື່ອຊີວິດລອດ ແຕ່ໂຊກຮ້າຍ ໂຊກຮ້າຍເນາະ ໂລກໄດ້ໃຈຮ້າຍກັບເພິ່ນ ກໍຄືບໍ່ສາມາດໃຫ້ເພິ່ນມີຊີວິດຢູ່ຕໍ່ໄປໄດ້ເນາະ ຈົນວິນາທີສຸດທ້າຍເພິ່ນກໍໄດ້ຈົມນ້ຳຫາຍໄປກັບແມ່ນ້ຳໂຂງ ບໍ່ມີວັນຫວນກັບຄືນມາອີກເນາະ. ຕອນນັ້ນເນາະ ຕອນນັ້ນເຮົາເຫັນແມ່ຮ້ອງໄຫ້ ຫຼັງຈາກທີ່ວ່າມື້ແຈ້ງມາຫັ້ນ ເຂົາເຈົ້າກໍມາໂສກັນ ມີຄົນມາເຕັມເຮືອນມາຖາມໄຖ່ຄວາມສຸກທຸກຂອງຄອບຄົວທີ່ສູນເສຍໄປ ເຂົາຄົງວ່າຊິບໍ່ຍັງແລ້ວ ພໍ່ໄດ້ຈົມນ້ຳຫາຍໄປແລ້ວ ຄືຊິແມ່ນຈົມນ້ຳຕາຍແລ້ວ. ແມ່ຫັ້ນນັ່ງຢູ່ເທິງເຮືອນ ແລ້ວກະອີງເສົາ ແລ້ວກະໄຫ້ ຮ້ອງໄຫ້ ແມ່ຫັ້ນບໍ່ເວົ້າຫຍັງ ມີແຕ່ໄຫ້ຢ່າງດຽວ ໄຫ້ ໄຫ້ນຳພໍ່. ພໍ່ຊື່ວ່າສ່ວນ ແມ່ຊື່ວ່າຈິດ. ອີ່ແມ່ລາວໄຫ້ ລາວໄຫ້ວ່າພໍ່ສ່ວນ ລາວໄຫ້ວ່າ ສ່ວນເອີຍ ເຈົ້າຄືເປັນຈັ່ງຊີ້ ສ່ວນເອີຍ ເຈົ້າຄືມາເປັນຈັ່ງຊີ້ ເຈົ້າສ່ຳມາຈາກຂ້ອຍໄປ ເຈົ້າສ່ຳມາເປັນຈັ່ງຊັ້ນເດ ຈັກຂ້ອຍຊິຢູ່ກັບໃຜ ລູກເຕົ້າເຈົ້າກໍຍັງນ້ອຍຢູ່ ເຈົ້າຄືມາຈາກໄປແລ້ວ. ແມ່ຈົ່ມແລ້ວກໍໄຫ້ ເຮົາກໍບໍ່ຈັກຊິປອບໂຍນແມ່ ເຮົາກໍບໍ່ຈັກຊິປອບໂຍນແມ່ດອກ ເພາະເຮົາຍັງນ້ອຍ ເຮົາກໍມີແຕ່ຍ່າງໄປຫາໃກ້ໆລາວ ລາວກໍດຶງແຂນເຮົາມາກອດ ລາວກໍໄຫ້ ແລ້ວເຮົາກໍຢືນເບິ່ງຄົນນັ້ນ ຢືນເບິ່ງຄົນນີ້ ຕາມພາສາເດັກນ້ອຍແຫຼະ ເຂົາກໍມາເຕັມເຮືອນພີ່ນ້ອງ ເຂົາມາເຕັມເຮືອນ ເຂົາມາຖາມໄຖ່ ມາຖາມຂ່າວ ຄູບາອາຈານ ພະຄູອາຈານຢູ່ວັດຢູ່ວາ ແມ່ຂາວແມ່ຊີ ເພິ່ນໄປຈຳສິນຢູ່ວັດ ເພິ່ນນອນວັດ ແຈ້ງມາເພິ່ນກໍມາຖາມຂ່າວ ຄົນເຕັມຕະດິ່ງ ຄົນເຕັມຕະດິ່ງ ມາຖາມວ່າຂ່າວພໍ່ສ່ວນ ວ່າພໍ່ສ່ວນຕົກນ້ຳຕາຍ ບໍ່ເຫັນຄາບອາບສົບ ຈັກໄປຈັ່ງໃດມາຈັ່ງໃດ ຫາໂຕບໍ່ເຫັນ ເຮືອກໍບໍ່ເຫັນ ສູນຫາຍໄປນຳນ້ຳໂຂງພີ່ນ້ອງ. ເຮົາບໍ່ຄິດວ່າການສູນເສຍໃນລັກສະນະແບບນີ້ຈະເກີດກັບຄອບຄົວຂອງເຮົານະພີ່ນ້ອງ. ສະໄໝກ່ອນບ່າວລອນກໍບໍ່ໄດ້ຮູ້ຈັກວ່າໄຫ້ອີ່ຫຍັງດອກພີ່ນ້ອງ ມັນຍັງເດັກນ້ອຍເກີນໄປ ແຕ່ວ່າຮູ້ສຶກໄດ້ ແຕ່ວ່າສົງສານແມ່ ແມ່ໄຫ້ແຫຼະ ແມ່ຫັ້ນຈົນຊິເປັນໂລກປະສາດ ແມ່ຫັ້ນຄຶດຫຼາຍພີ່ນ້ອງ ຄຶດນຳພໍ່ ລາວຈົນເປັນໂລກປະສາດ. ປົກກະຕິລາວກໍເປັນຄົນຫູໜວກ ເປັນຄົນຫູກາຍຢູ່ແລ້ວ ແລ້ວກໍມາຖືກເຫດການນີ້ ລາວກໍທຸກນຳ ຄຶດນຳຜົວ ລາວຄຶດນຳຜົວຫຼາຍ ລາວກໍຈົນຊິເປັນບ້າພີ່ນ້ອງເອີຍ ລາວຊິເປັນບ້າ. ສ່ຳລາວຊິທຳໃຈໄດ້ພີ່ນ້ອງ. ຫຼັງຈາກພໍ່ເສຍໄປແລ້ວ ບ່າວລອນກະເປັນກຳພ້າພີ່ນ້ອງເອີຍ ລຳບາກຊີວິດ ເກີດມານຳໝູ່. ບ່າວລອນກະເຫັນອ້າຍ ອ້າຍໄປຮຽນຕໍ່ຫັ້ນ ບໍ່ທັນໄດ້ຮອດຮຽນຊ້ຳພີ່ນ້ອງ ຫາກໍໄປຍື່ນເອກະສານ ຫາກໍຊິໄປສະເໜີໂຕ ໄປສະໝັກຮຽນໃນມື້ທຳອິດ ເພາະອ້າຍກົກກໍກັບມາວ່າພໍ່ບໍ່ເຫັນແລ້ວ ພໍ່ຕົກນ້ຳຕາຍແລ້ວ ອ້າຍກໍກັບມາ ກັບມາດູແລຄອບຄົວ ເພາະວ່າພໍ່ທຳນາ ທຳນາໄວ້ແລ້ວກໍເຂົ້າສຸກເຕັມໄຮ່ນາ ເອື້ອຍນ້ອງກໍຍັງບໍ່ທັນມີໃຜໃຫຍ່ທີ່ຈະດູແລຄອບຄົວ ພາລະຄອບຄົວ ແມ່ກໍຢູ່ໃນຂັ້ນທີ່ລະທົມທຸກກັບການຈາກໄປຂອງພໍ່. ຄອບຄົວຄືກັບເຈີພາຍຸ ພາຍຸລົມແຮງທີ່ສຸດ ທີ່ໂຫມກະໜ່ຳເຂົ້າມາຢູ່ໃນຊ່ວງດຽວ ເຮັດໃຫ້ແມ່ທຳໃຈໄດ້ຍາກ ເຮັດໃຫ້ລູກທຸກຄົນທີ່ຄອງຄອຍພໍ່ຈະຊັບພອດ ແລະ ສົ່ງເສີມອະນາຄົດຫຼັບລົງກັບທີ່. ລູກແຕ່ລະຄົນກໍເລີຍບໍ່ໄດ້ມີໃຜຮຽນຕໍ່ ເວັ້ນເສຍແຕ່ບ່າວທອງລອນໄດ້ບວດເປັນເນນ ແລະ ເປັນພະ ໄດ້ມີໂອກາດໄດ້ຮ່ຳໄດ້ຮຽນ ກໍຄືບ່າວລອນເອງ ໄດ້ຮຽນຈົບມະຫາໄລ ດ້ວຍແຮງບຸນຂອງຄູບາອາຈານ ແລະກະຊາຍຜ້າເຫຼືອງພີ່ນ້ອງ ຢູ່ໃຕ້ຮົ່ມຜ້າກາສາວະພັດ ເປັນລູກຫຼານ ລູກເຫຼັນ ໜໍ່ແໜງຂອງພະພຸດທະເຈົ້າ ໄດ້ມີໂອກາດໄດ້ບວດໄດ້ຮ່ຳໄດ້ຮຽນນຳເພິ່ນພີ່ນ້ອງ ກໍເລີຍໄດ້ຮຽນຈົບ ກັບນ້ອງຊາຍຫຼ້າ ບ່າວລອນເອົາມາບວດມາຮຽນນຳກະຈົບ ມ.7 ສະໄໝນີ້ກະພຽງ ມ.7 ເພິ່ນມີເພີ່ມຂຶ້ນມາອີກຫ້ອງໜຶ່ງ ແລ້ວສະໄໝກ່ອນມີແຕ່ ມ.6 ເຫຼືອນັ້ນຫັ້ນ ອ້າຍນ້ອງບໍ່ໄດ້ມີໃຜຮຽນ ຖືວ່າປະລະການຮຽນ ບໍ່ມີຜູ້ຊັບພອດ ບໍ່ມີຜູ້ສົ່ງເສີມ ຫຼັງຈາກທີ່ວ່າພໍ່ຕາຍແລ້ວກໍອອກໂຮງຮຽນເບິດພີ່ນ້ອງ. ອ້າຍກໍມາ ອ້າຍກັບມາ ມາແລ້ວກໍອີ່ຕົນສົງສານຄອບຄົວ ບໍ່ມີເສົາຫຼັກເສົາແກ່ນຄອບຄົວ ບໍ່ມີບ່ອນເພິ່ງ ແລ້ວກະອີ່ຕົນແມ່ ອີ່ຕົນເອື້ອຍນ້ອງ ອ້າຍກໍເລີຍບໍ່ຕັດສິນໃຈບໍ່ຮຽນຕໍ່ ບໍ່ໄດ້ໄປຮຽນຕໍ່ເລີຍແຫຼະພີ່ນ້ອງ. ທາງລາຊະການ ທັງຄູບາອາຈານ ທັງໂຮງຮຽນ ທັງຄູອາຈານ ເພິ່ນກໍຮຽກຮ້ອງສົ່ງຂ່າວມາໃຫ້ວ່າໃຫ້ມາຮຽນຄືນ ເພາະວ່າໄລຍະແຕ່ສະໄໝກ່ອນຫັ້ນ ເພິ່ນຕ້ອງການຄົນທີ່ຈະມາພັດທະນາປະເທດຊາດບ້ານເມືອງ ເພາະວ່າບ້ານເມືອງຢູ່ໃນຊ່ວງທີ່ກຳລັງປ່ຽນຜ່ານລະບອບໃໝ່ ຈາກລະບອບລາຊາ ລະບອບປະຊາທິປະໄຕ ມາເປັນລະບອບຄອມມູນິດ ຫຼືວ່າແມ່ນມາເປັນລະບອບຄອມມູນິດເນາະ ພີ່ນ້ອງເນາະ. ເວົ້າໃຫ້ເຂົ້າໃຈງ່າຍໆ ກໍຄືປ່ຽນຜ່ານຊ່ວງນັ້ນນະຮະ ບ້ານເມືອງຢູ່ໃນຊ່ວງທີ່ວ່າກຳລັງເລີ່ມພັດທະນາເນາະ. ບາດນີ້ຊ່ວງນັ້ນຫັ້ນ ເພິ່ນຕ້ອງການຄົນຫຼາຍໃນການສຶກສາເລົ່າຮຽນ ມີຄວາມຮູ້ຄວາມສາມາດເພື່ອມາບໍລິຫານບ້ານເມືອງ ກໍຄືພັກລັດຖະບານກໍມີນະໂຍບາຍໃຫ້ຮ່ຳໃຫ້ຮຽນ ຂະໜາດຜູ້ອອກໂຮງຮຽນກໍຍັງໄປນຳເອົາມາຮຽນຄືນ ແຕ່ວ່າອ້າຍມີພາລະຫຼາຍບໍ່ຍອມໄປ ມີໂຕນແມ່ ແມ່ກະນັ່ງເຫງົາເສົ້າຢູ່ ກໍເລີຍວ່າໄປຮຽນ ຖິ້ມປະຄອບຄົວບໍ່ໄດ້ ກໍເລີຍ ອ້າຍກໍຈຳເປັນຕ້ອງໄດ້ເບິ່ງແຍງຄອບຄົວ ຈົນວ່ານ້ອງສາວເພິ່ນທີ່ຕິດເພິ່ນກໍຄືເອື້ອຍກົກນັ້ນ ທີ່ຖັດຈາກອ້າຍກົກຫັ້ນເນາະ ຊື່ວ່າເອື້ອຍແຂງຫັ້ນ ໄດ້ສ້າງຄອບຄົວ ແລະເອົາລູກເອົາຜົວ ແລະເພິ່ນກໍຈັ່ງໄປເອົາເມຍ ສ້າງຄອບຄົວອີກ ເພິ່ນຈັ່ງປະ ຈັ່ງປ່ອຍຄອບຄົວເນາະ. ຄືແລກໆເພິ່ນກໍບໍ່ສາມາດທີ່ຈະຖິ້ມຄອບຄົວໄດ້ ເພາະວ່າເພິ່ນສົງສານແມ່ເນາະ ສົງສານເອື້ອຍນ້ອງທີ່ວ່າກຳລັງໃຫຍ່ ກຳລັງເຕີບໂຕ ບໍ່ມີເສົາຫຼັກຄອບຄົວແລ້ວ ເພິ່ນກໍເລີຍບໍ່ຍອມໄປຮຽນຕໍ່ ເພິ່ນມາດູແລຄອບຄົວເນາະພີ່ນ້ອງ. ບ່າວລອນຄິດມາແລ້ວ ບ່າວລອນຄິດທີ່ໂຕນ ສົງສານພໍ່ທີ່ຈາກໄປດ້ວຍຄວາມທໍລະມານທີ່ສຸດ. ພໍ່ຄືຊິທໍລະມານຫຼາຍ ຊາມພໍ່ທີ່ຈະໃຈຂາດ ພໍ່ຈົມນ້ຳໄປຢ່າງອະນາດໃຈທີ່ສຸດ ພີ່ນ້ອງເອີຍ. ຊາວບ້ານຊາວເມືອງກໍມາໃຫ້ຄວາມເຫັນອົກເຫັນໃຈ ມາສະແດງຄວາມເສຍອົກເສຍໃຈເນາະ ກັບການຈາກໄປຂອງພໍ່ສວນ. ພໍ່ສວນກໍຈາກໄປຢ່າງບໍ່ມີຫວນກັບຄືນມາອີກ. ບ່າວລອນມານອນຄິດ ບ່າວລອນແຕ່ຄາວເປັນເນນເປັນພະເປັນຈົວ ບ່າວລອນຄິດເຫັນໜ້າພໍ່ ບ່າວລອນກໍຊິແຜ່ເມດຕາ ຂໍໃຫ້ພໍ່ເກີດດີເຖິງສຸກ ຂໍໃຫ້ພໍ່ຫັ້ນເດີນທາງຕະຫຼອດປອດໄພ ຫາຍກຳຫາຍເວນ ເກີດດີເຖິງສຸກ ໄປສູ່ສຸຄະຕິພົບທີ່ດີທີ່ງາມ. ບ່າວລອນກະແຜ່ບຸນໃຫ້ພໍ່. ຕັ້ງແຕ່ພໍ່ຈາກໄປ ບໍ່ເຄີຍຝັນເຫັນຈັກເທື່ອ ພີ່ນ້ອງເອີຍ. ບໍ່ເຂົ້າຄວາມຝັນ ຈັກໄປຢູ່ຈັ່ງໃດມາຈັ່ງໃດ. ເອື້ອຍນ້ອງຫຼາຍຄົນກໍຝັນເຫັນຢູ່ ແຕ່ວ່າເຮົາທັງໆທີ່ຜູກພັນກັບພໍ່ ເປັນນຳເຮົາຈຳໜ້າພໍ່ບໍ່ຄ່ອຍໄດ້ບໍ? ເຮົາກໍຈຳໄດ້ແດ່ບໍ່ໄດ້ແດ່ ເພາະເຮົາຍັງນ້ອຍຫຼາຍ ເຮົາຍັງນ້ອຍ. ແຕ່ວ່າໄຄແດ່ຍັງມີຮູບໃຫ້ເບິ່ງ ຮູບເພິ່ນສະໄໝກ່ອນບໍ່ຄ່ອຍໄດ້ຖ່າຍຮູບ ຈະເຫັນຮູບເພິ່ນຕິດບັດ ຫຼືວ່າເພິ່ນຖ່າຍໄວ້ປະມານ 2 ນິ້ວ ປະມານ 3 ຄູນ 4 ຮູບນ້ອຍໆ ພີ່ນ້ອງ ເປັນຮູບຂາວດຳ. ມາເຫັນຮູບເພິ່ນແລ້ວກະຄິດເຫັນໜ້າເພິ່ນ ຈັ່ງຈຳໜ້າເພິ່ນໄດ້ແມ່ນຢ່າງຊັດເຈນ. ຈຳໄດ້ວ່າເພິ່ນພາໄປບຸນບ້ານນັ້ນບ້ານນີ້ ເພິ່ນຕິດເພິ່ນ ເພິ່ນພາໄປນຳ ຕິດພໍ່ ເມືອໄຮ່ເມືອນາພໍ່ເອົາໄປນຳ. ຄິດຮອດ ຄິດຮອດຍາມພໍ່ແມ່ຍາມໃດກະໄຫວ້ພະພາວະນາ ຫຼືວ່າເຮັດບຸນເຮັດທານແຜ່ເມດຕາໄປໃຫ້ພໍ່ໃຫ້ແມ່. ຕອນນີ້ແມ່ກະຖືວ່າແກ່ເຂົ້າຊະລາການແລ້ວພີ່ນ້ອງ ເພິ່ນ 60 ປາຍ ເກືອບເຂົ້າ 70 ແລ້ວ ເພິ່ນກະບໍ່ຄ່ອຍສະບາຍ ເພິ່ນເປັນພະຍາດ ເພິ່ນປ່ວຍ. ຫຼັງຈາກພໍ່ຕາຍໄປແລ້ວນະພີ່ນ້ອງ ຫຼັງຈາກພໍ່ຕາຍໄປແລ້ວ ແມ່ກໍທົນລຳບາກ ລ້ຽງດູລູກ ເບິ່ງແຍງລູກ ລາວເຮັດທຸກສິ່ງທຸກຢ່າງ ແມ້ແຕ່ວຽກຜູ້ຊາຍ ທີ່ວ່າຜູ້ຊາຍເຮັດ ທີ່ວ່າຜູ້ຍິງເຮັດບໍ່ໄດ້ ລາວເຮັດທຸກຢ່າງທີ່ເປັນວຽກກ່ຽວກັບຜູ້ຊາຍ ແບກຫາມ ລາວເຮັດເບິດ ຈົນປ່ວຍ ຈົນປ່ວຍແລ້ວກະບໍ່ປະໝາດ ໄດ້ອ້າຍກົກ ໄດ້ພີ່ຊາຍເອົາແມ່ໄປປົວຈົນຊິບໍ່ຍັງ ຈົນຊິບໍ່ມີຊີວິດຢູ່ ແມ່ປ່ວຍໜັກ ກະໄດ້ພີ່ຊາຍມານຳເອົາແມ່ໄປປົວ ປົວທາງດ້ານວິທະຍາສາດ ໄປໂຮງໝໍໂຮງມົດເນາະ ແລະກະໄປທາງໄສຍະສາດ ປິ່ນປົວ ເລາະປົວຢູ່ເບິດຄູ່ບ່ອນຄູ່ທີ່ ພີ່ນ້ອງເອີຍ ຈົນຊິບໍ່ຍັງເປັນຜູ້ເປັນຄົນ ແມ່ປ່ວຍໜັກ ຈົນວ່າຍັງມີຊີວິດຢູ່ມາຮອດປັດຈຸບັນນີ້ ແລະຕອນນີ້ເພິ່ນກະແກ່ໂຕລົງນັບມື້ ອາຍຸ 60 ປາຍ 70 ແລ້ວພີ່ນ້ອງ ເພິ່ນອາຍຸເກືອບ 70 ແລ້ວ ເພິ່ນກະປ່ວຍ ບໍ່ຄ່ອຍສະບາຍພີ່ນ້ອງ. ປີນີ້ຫັ້ນສົງການກໍບໍ່ໄດ້ເມືອ ປີນີ້ສົງການບໍ່ໄດ້ເມືອຫາເພິ່ນ ຍ້ອນວ່າບໍ່ມີຕັງ ບໍ່ມີເງິນ ເວົ້າຄວາມຊື່ພີ່ນ້ອງເອີຍ ຫາເງິນກໍບໍ່ຄ່ອຍໄດ້ ກໍມີແຕ່ຝາກເງິນໄປເລັກໆນ້ອຍໆ ຄິດຮອດກໍໂທເອົາ. ເຮົາກໍເມືອຢູ່ດອກ ແຕ່ວ່າເຮົາບໍ່ຄ່ອຍໄດ້ເມືອບ່ອຍໆນະພີ່ນ້ອງ ບໍ່ໄດ້ຄ່ອຍເມືອເລື້ອຍໆ ຢາກເມືອຕະຫຼອດແຫຼະ ຢາກເມືອຕະຫຼອດ ຢາກເມືອບ່ອຍໆ ຢາກເມືອເລື້ອຍໆ ແຕ່ວ່າເຮົາບໍ່ມີເງິນ ເຮົາກໍເລີຍຢຸດ. ສົງການນີ້ວ່າຊິເມືອ ເຮົາກໍບໍ່ໄດ້ເມືອພີ່ນ້ອງເອີຍ. ຫາເງິນຢູ່ປະເທດລາວ ຫາເງິນຢູ່ບ້ານເຮົາພີ່ນ້ອງເອີຍ ໄປເຮັດວຽກປະຈຳ ຢ່າງຄ່າແຮງສູງສຸດເຂົາກໍໃຫ້ປະມານ 1 ລ້ານ 2 ລ້ານ ທຽບໃສ່ເງິນບາດກໍ 1,000 2,000 ຕໍ່ເດືອນ ເດືອນໜຶ່ງແຄ່ 1,000 2,000 ພີ່ນ້ອງ ລ້ານຢູ່ ແຕ່ວ່າລ້ານກີບພີ່ນ້ອງ ບໍ່ແມ່ນລ້ານບາດ ລ້ານກີບ ລ້ານໜຶ່ງກໍຕົກຖືກເງິນບາດກໍປະມານ 1,000 ກວ່າ ເງິນເດືອນເດືອນໜຶ່ງປະມານ 3-4 ພັນເອງ 3-4 ພັນບາດເອງ ແທບຈະບໍ່ໄດ້ໃຊ້ຈ່າຍຫຍັງຫຼາຍ ຄ່າຫ້ອງ ຄ່າຢູ່ ຄ່າກິນ ອາຫານການກິນ ຄ່າຄອງຊີບກໍແພງພີ່ນ້ອງ ເດືອນຊົນເດືອນ ເກືອບຊິບໍ່ຍັງພີ່ນ້ອງ. ບາດນີ້ບ່າວລອນບໍ່ໄດ້ເຮັດວຽກປະຈຳ ບ່າວລອນມາເຮັດຢູທູບ ມາເຮັດຢູທູບກັບຂາຍເຄື່ອງອອນລາຍ ແຕ່ກະບໍ່ພໍແຕ່ໄດ້ຢູ່ໄດ້ກິນ ກະບໍ່ເຖິງຂັ້ນວ່າໄດ້ລ່ຳລວຍພີ່ນ້ອງ ພໍແຕ່ປະຄັບປະຄອງ. ເຮັດຢູທູບກະກຳລັງຊິໄດ້ເງິນ ໄດ້ເງິນເດືອນໜຶ່ງສອງເດືອນກະຊ່ອງໂດນປິດພີ່ນ້ອງ ຊ່ອງໂດນປິດ ກໍເລີຍບໍ່ໄດ້ເງິນ ຜິດນະໂຍບາຍຫຍັງຈັກຢ່າງແຫຼະພີ່ນ້ອງ ກໍເລີຍປິດການສ້າງລາຍໄດ້ພີ່ນ້ອງ. ບ່າວລອນກໍເລີຍມາປັບປຸງຊ່ອງ ແລ້ວກະມາທຳຄລິບ ຫຼືວ່າເຮັດຄລິບແບບໃໝ່ເນາະພີ່ນ້ອງເນາະ ກໍຄືບ່າວລອນເວົ້າຢູ່ນີ້ແຫຼະພີ່ນ້ອງເອີຍ. ຂໍທ່ານຜູ້ຊົມໄດ້ໂປດເຫັນໃຈ ແລະກະເຂົ້າໃຈນຳກັນເນາະວ່າ ຊີວິດມັນລຳບາກແຮງໃດກັບການເປັນລູກກຳພ້ານະ. ຄົນອື່ນບໍ່ຮູ້ ແຕ່ວ່າຄືບ່າວລອນນີ້ລຳບາກມາຕັ້ງແຕ່ນ້ອຍ ແທບຈະບໍ່ທັນໄດ້ພົບຄວາມສະບາຍເລີຍພີ່ນ້ອງ ບໍ່ທັນໄດ້ພົບຄວາມສະບາຍວ່າ ຄວາມສະບາຍນະມັນເປັນໜ້າຕາແບບໃດນະ ຄວາມສະບາຍມັນເປັນໜ້າຕາແບບໃດ ມັນເປັນລັກສະນະຈັ່ງໃດ ມັນຈະຕ້ອງມີທຸກສິ່ງທຸກຢ່າງບໍ່ນະ ຄວາມສະບາຍ ຄືມັນຕ້ອງໄດ້ດີ້ນລົນຕະຫຼອດນະ ບໍ່ທັນໄດ້ມີແບບພໍມືນຕາອ້າປາກ ແບບວ່າສະບາຍມາໃນລະດັບໜຶ່ງນະ ຍັງຢູ່ໃນຂັ້ນວ່າລຳບາກຢູ່ ພໍຊິໄດ້ກໍບໍ່ໄດ້ ພໍຊິມີກໍບໍ່ມີ ພໍກຳລັງຄືຊິມີນຳເຂົາ ພໍຊິໄດ້ກໍຄືເຮັດຢູທູບເລີຍພີ່ນ້ອງ ກຳລັງໄດ້ເງິນພີ່ນ້ອງ 2 ເດືອນໜຶ່ງ ໄດ້ເງິນບໍ່ພໍລ້ານສອງລ້ານພີ່ນ້ອງ ໄດ້ເງິນບໍ່ພໍພັນ ປະມານ 1,000 2,000 ບາດ ກັບມາຊ່ອງຖືກໂດນປິດພີ່ນ້ອງເອີຍ. ຝາກທຸກຄົນຕິດຕາມບ່າວລອນແດ່ເດີ ຊ່ອຍບ່າວລອນແດ່ເນາະ ບ່າວລອນກໍລຳບາກຫຼາຍພີ່ນ້ອງ ບໍ່ຂໍຫຍັງຫຼາຍ ກະກົດໄລກົດແຊກົດຕິດຕາມ ຫຼືວ່າເບິ່ງບ່າວລອນ ກະພະຍາຍາມທຳຄວາມເຂົ້າໃຈ ຄອຍຟັງບ່າວລອນເນາະ ບາງເທື່ອບ່າວລອນອາດຊິເວົ້າເຂົ້າໃຈຍາກບໍ່ ເຮົາ ກະສຳນຽງໄທໃຕ້ແບບນີ້ເນາະ ກະອົດສາຟັງໄປເດີພີ່ນ້ອງເດີ ອົດສາຟັງໄປເດີເນາະ ຫຼືວ່າຕຳໜິຕິຊົມກໍໄດ້ເນາະພີ່ນ້ອງເນາະ ວ່າເວົ້າບໍ່ຄ່ອຍເຂົ້າໃຈ ເວົ້າຊ້າໆ ເວົ້າຊັດໆກວ່ານີ້ ຫຼືວ່າມີແນວຄິດແນວໃດ ສາມາດຄອມເມັນໃນລັກສະນະສ້າງສັນເດີພີ່ນ້ອງເດີ ແນະນຳບ່າວລອນຕື່ມກໍໄດ້ພີ່ນ້ອງ ບ່າວລອນບໍ່ວ່າຫຍັງ ຖືວ່າເປັນຄູເນາະ ແລກປ່ຽນກັນພີ່ນ້ອງເອີຍ. ນີ້ແຫຼະຊີວິດລູກກຳພ້າລຳບາກຂະໜາດເລີຍພີ່ນ້ອງ ພໍ່ຕາຍປະກໍຄືເວົ້າ ພໍ່ຕາຍຕົກນ້ຳ ເຫຼືອແຕ່ແມ່ ຍັງແຕ່ແມ່ ແມ່ກໍປ່ວຍ ບໍ່ຄ່ອຍສະບາຍ ປ່ວຍຕະຫຼອດພີ່ນ້ອງ. ຊ່ວງໜຶ່ງແມ່ກໍເປັນວັນນະໂລກ ໄອບໍ່ຢູ່ບໍ່ເຊົາ ໄອອອກເລືອດ ແມ່ເມື່ອຍຈ່ອຍເຂົ້າ ຈ່ອຍເຂົ້າ ຈົນບໍ່ມີຊີວິດຢູ່ພີ່ນ້ອງ ກໍມາປົວເພິ່ນໄຄແນ່ຂຶ້ນ ດຽວນີ້ເພິ່ນກໍປ່ວຍເຈັບຕົນເຈັບໂຕ ເຈັບຕົນເຈັບໂຕ ປ່ວຍອອດໆແອດໆ ໂລກຊະລານະພີ່ນ້ອງ. ບ່າວລອນກະບໍ່ທັນພໍຊິມືນຕາອ້າປາກຮັ່ງມີດີໄຫຼ ຍັງເຊົ່າຫ້ອງເພິ່ນຢູ່ພີ່ນ້ອງ ຢູ່ໃນເມືອງ ເຊົ່າຫ້ອງເຊົ່າທີ່ຢູ່ພີ່ນ້ອງເອີຍ ບໍ່ມີເຮືອນມີຊານນຳໝູ່ ບໍ່ທັນ ຄັນມີເຮືອນມີຊານນຳໝູ່ເນາະ ສ້າງບ້ານແລ້ວ ມີເຮືອນມີຫຍັງກະຢາກເອົາແມ່ມາຢູ່ນຳ ຄັນມີເງື່ອນໄຂຢາກເອົາແມ່ມາຢູ່ນຳ ຢາກເບິ່ງແມ່ ເອົາແມ່ມາຢູ່ນຳ. ໄດ້ເບິ່ງບໍ່ ເພິ່ນວ່າໄດ້ເບິ່ງພໍ່ເບິ່ງແມ່ ກະຖືວ່າເປັນບຸນເປັນກຸສົນ ເປັນລາບອັນປະເສີດຂອງເຮົາ ທີ່ວ່າເຮົາມີໂອກາດໄດ້ເບິ່ງພໍ່ເບິ່ງແມ່ນະພີ່ນ້ອງ. ເຮົາບໍ່ໄດ້ເບິ່ງຫຼາຍ ກະໄດ້ເບິ່ງໜ້ອຍດຽວກະເອົາພີ່ນ້ອງ ແບ່ງກັນເບິ່ງ ເອື້ອຍກະເບິ່ງແດ່ ເຮົາກະເບິ່ງແດ່ເນາະພີ່ນ້ອງ. ຕອນນີ້ເພິ່ນກະຢູ່ກັບເອື້ອຍ ກະຄືເອື້ອຍກົກ ແລະ ເອື້ອຍແຂກຫັ້ນພີ່ນ້ອງ. ທີ່ວ່າເພິ່ນ ທີ່ເວົ້າໃນເບື້ອງຕົ້ນຄລິບແຫຼະວ່າເພິ່ນເຮັດແຕ່ງຢູ່ຄົວກິນຖ້າພໍ່ ແລ້ວບໍ່ເຫັນພໍ່ມາ ເພິ່ນໄຕ່ກະຈຽງລົງໄປເບິ່ງນະພີ່ນ້ອງ ວ່າພໍ່ສານ້ຳເຮືອຢູ່ແທ້ຈິງ ພໍ່ບໍ່ມາເນາະ ມີແຕ່ຂວັນເງົາ ມີແຕ່ດວງວິນຍານເພິ່ນມາ ຂວັນມືຂວັນຕີນນະພີ່ນ້ອງ. ພີ່ນ້ອງ ບູຮານເວົ້າວ່າຂວັນມືຂວັນຕີນເພິ່ນມາ ແຕ່ວ່າເພິ່ນໄດ້ເສຍຊີວິດແລ້ວ ເພິ່ນຈົມນ້ຳນະພີ່ນ້ອງ. ຄ້າຍໆວ່າ ມາສະແດງໃຫ້ເບິ່ງ ມາເຫັນ ມາສົ່ງຂ່າວວ່າພໍ່ຫັ້ນບໍ່ໄດ້ສາມາດກັບມາແລ້ວເດີ ພໍ່ຈົມນ້ຳແລ້ວ ພໍ່ບໍ່ສາມາດມາຫາລູກໄດ້ອີກ ຄືຊິມາຮ້ອງ ມາເອີ້ນ ມາບອກແຫຼະພີ່ນ້ອງເອີຍ ພໍ່ເສຍຊີວິດແລ້ວ. ເອື້ອຍກະຫູຝາດວ່າແຕ່ພໍ່ມາຫາ ວ່າແຕ່ພໍ່ມາຮອດແລ້ວ ເພາະວ່າ 6 ໂມງແລງເນາະ 6 ໂມງເຢັນເພິ່ນຊິມາ ເພິ່ນໄປຫາປາຊາວປະມົງເນາະ ເພິ່ນພາຍເຮືອມາແລ້ວມາຮອດແຄມທ່າ ເພິ່ນຈະຜູກເຮືອແລ້ວເພິ່ນຊິເອົາປູເອົາປາສານຳເຮືອ ມ້ຽນເຮືອມ້ຽນແພ ແລ້ວກະຂຶ້ນມາເທິງບ້ານ ເພາະວ່າບ້ານກະຕິດລິມໂຂງນະພີ່ນ້ອງ. ຄືເອື້ອຍແຂກກະຄືເອື້ອຍກົກທີ່ເວົ້າຕົ້ນຄລິບແຫຼະ ທີ່ເວົ້າແລ້ວຫວ່າງຕົ້ນຄລິບຫັ້ນແຫຼະ ຕອນນີ້ເພິ່ນດູແລແມ່ ແມ່ຢູ່ນຳເພິ່ນ ແຕ່ວ່າແມ່ກະປ່ວຍ ປ່ວຍແລ້ວ ປ່ວຍບໍ່ຄ່ອຍສະບາຍ ໂລກຊະລາຊ່ວງນີ້ ບ່າວລອນກະບໍ່ມີເຮືອນມີຊານຢູ່ ກະຍັງທຸກຍາກຢູ່ພີ່ນ້ອງ ຄັນມີເຮືອນມີຊານຢູ່ ຕັ້ງຫຼັກປັກໂຕໄດ້ ກະຢາກເອົາແມ່ມາຢູ່ນຳ ຈັກຊິມີໂອກາດໄດ້ເບິ່ງແມ່ສ່ຳໃດ ແມ່ຊິມາຢູ່ນຳເຮົາໄດ້ບໍ່ ແມ່ເຮົາກະຈັກຍາມໃດເຮົາຊິມີບ້ານມີເຮືອນ ເຮົາຍັງເລ່ລ່ອນ ເຮົາຍັງປະຄັບປະຄອງໂຕເອງຢູ່ກະຊິບໍ່ລອດ ເຮືອນເຊົ່າເຂົາຊື້ພີ່ນ້ອງເອີຍ ລຳບາກລຳບົນແຮງພີ່ນ້ອງ. ບ່າວລອນເວົ້າເລື່ອງຊີວິດປະສົບການຈິງເນາະ ທີ່ບ່າວລອນເປັນລູກກຳພ້າ ພໍ່ຕາຍປະເນາະ ຫຼັງຈາກນັ້ນນັ້ນ ຫຼັງຈາກພໍ່ຕາຍແລ້ວ ມາໄລຍະ 3-4 ປີ ບາດນີ້ອ້າຍກົກກະໄປເອົາເມຍໄປສ້າງຄອບຄົວເນາະ ຕໍ່ມາແລ້ວກະແມ່ນນ້ອງສາວເພິ່ນກະແຕ່ງງານ ເອົາລູກເອົາຜົວເນາະ ກະຄືເອື້ອຍແຂກຫັ້ນແຫຼະ ເພິ່ນກະເລີຍວາງໃຈເນາະ ວາງໃຈກະໄຄແນ່ ກະຖືວ່າເອື້ອຍກົກກະໄດ້ເອົາລູກເອົາຜົວ ເປັນຄອບເປັນຄົວແລ້ວນະ ເພິ່ນກະດີອົກດີໃຈ ເພິ່ນກະວາງໃຈແນ່ວ່າ ເອື້ອຍນີ້ກະສາມາດທີ່ຈະເບິ່ງຄອບຄົວເປັນເສົາຫຼັກເສົາແກ່ນໃຫ້ເນາະ ເພິ່ນກະເຫັນນ້ອງແຕ່ລະຄົນກະໃຫຍ່ຂຶ້ນແລ້ວ ເພິ່ນກະອຸ່ນໃຈແນ່ ອ້າຍກົກນະ ຄວາມອົບອຸ່ນເປັນຈັ່ງຊີ້ໃດ໋ພີ່ນ້ອງ. ຄວາມບໍ່ປະໝາດ. ເຮົາມີເອື້ອຍ ເຮົາຍັງດີຢູ່ວ່າມີເອື້ອຍມີອ້າຍໃຫ້ໄດ້ເບິ່ງພໍ່ເບິ່ງແມ່ ເຮົາບໍ່ມີໂອກາດທີ່ຈະໄດ້ເບິ່ງເພິ່ນເຕັມທີ່ ແຕ່ວ່າຍັງດີທີ່ວ່າຍັງມີເອື້ອຍ ມີເອື້ອຍໄດ້ເບິ່ງແມ່ ຖືເປັນລາບອັນປະເສີດຂອງເພິ່ນ ເພິ່ນໄດ້ມີໂອກາດເບິ່ງຫຼາຍກວ່າເຮົາ ເຮົາເມືອເປັນເທື່ອເປັນຍາມນະພີ່ນ້ອງ ເມືອເປັນເທື່ອເປັນຍາມ ໄດ້ໄປເບິ່ງເພິ່ນ ຄັນບໍ່ໄດ້ເມືອກໍໄດ້ໂທໄດ້ເວົ້າ ຝາກຄວາມຄິດຮອດຄິດເຖິງໄປກັບເອື້ອຍ ເພາະເພິ່ນບໍ່ຄ່ອຍລົມໂທລະສັບເດ້ພີ່ນ້ອງ ເພິ່ນຫູໜວກ ເພິ່ນບໍ່ໄດ້ຄ່ອຍໄດ້ຍິນ ແລະເພິ່ນລົມເພິ່ນບໍ່ຮູ້ເລື່ອງ ແລະເພິ່ນກໍບໍ່ຈັກ ເພິ່ນເຮັດບໍ່ເປັນ ໜັງສືກໍຍັງບໍ່ເປັນ ເພິ່ນເປັນຄົນກືກໜັງສືພີ່ນ້ອງ ເພິ່ນບໍ່ໄດ້ຮ່ຳໄດ້ຮຽນພີ່ນ້ອງເອີຍ. ຈັ່ງວ່າຄອບຄົວກໍລຳບາກຄືແນວນັ້ນແຫຼະ ຈັ່ງວ່າບ່າວລອນຄິດວ່າເຮົາບໍ່ມີໂອກາດໄດ້ເບິ່ງເພິ່ນ ຖືວ່າຂອບມົກຂອບໃຈທັງເອື້ອຍເພິ່ນເນາະ ເອື້ອຍກົກທີ່ວ່າມີຄວາມສາມາດ ມີໂອກາດໄດ້ເບິ່ງແມ່ ແຕ່ວ່າບັ້ນປາຍຊີວິດເຮົາຫັ້ນ ຄືເພິ່ນຊິ ຄັນເຮົາມີເຮືອນມີຊານ ເຮົາກໍຢາກໃຫ້ເອົາເພິ່ນມາດູແລ ມາເບິ່ງແຍງນຳ ເອົາເພິ່ນມາຢູ່ນຳນະພີ່ນ້ອງ ແຕ່ວ່າເຮົາກໍຍັງບໍ່ທັນຮັ່ງມີ ຍັງບໍ່ທັນລ່ຳລວຍ ຍັງບໍ່ທັນມືນຕາອ້າປາກໄດ້ແລ້ວເທົ່າທີ່ຄວນ ເຮືອນຊານລ້ານແປນເຮົາກໍບໍ່ທັນມີ ເຮົາຍັງເປັນຄົນເລ່ລ່ອນຢູ່ ຍັງແບບວ່າຕັ້ງຫຼັກປັກໂຕບໍ່ທັນໄດ້ເທື່ອນະພີ່ນ້ອງ ເພິ່ນກໍເປັນຫ່ວງເຮົາ ເຮົາກໍເປັນຫ່ວງເພິ່ນແຫຼະພີ່ນ້ອງເອີຍ. ແຕ່ວ່າກໍໄຄແດ່ ຕັ້ງແຕ່ວ່າເຮົາກໍບໍ່ໄດ້ວ່າຍົກຍ້ອງຕົວເອງວ່າດີເລີດເລີເຟີເຟັກອີ່ຫຍັງດອກ ແຕ່ວ່າເຮົາຫັ້ນບໍ່ຮັ່ງບໍ່ມີ ບໍ່ໄດ້ມີຫຍັງດີກວ່າໄທບ້ານ ອື່ນບ້ານອື່ນເມືອງເຂົາດອກເນາະພີ່ນ້ອງເນາະ ແຕ່ວ່າເຮົາກໍເປັນຄົນດີໃຫ້ເພິ່ນໄດ້ຫັ້ນນະ ບໍ່ໄດ້ສັບເພເຄນັງຈົນເກີນໄປ ແລ້ວກໍບໍ່ໄດ້ວ່າສ້າງບັນຫາຫຍັງເຮັດໃຫ້ເພິ່ນທຸກມຸກທຸກໃຈຫັ້ນນະພີ່ນ້ອງ ເຮັດໃຫ້ເພິ່ນທຸກມຸກທຸກໃຈ ເຮົາກໍເປັນຄົນດີຂອງສັງຄົມ ເຮົາກໍບໍ່ໄດ້ສ້າງບັນຫາຫຍັງນະພີ່ນ້ອງ ເພິ່ນກໍສະບາຍໃຈໃນຈຸດນີ້ ແຕ່ເພິ່ນກໍຍັງເປັນຫ່ວງເຮົາຢູ່ວ່າ ເຮົາຍັງທຸກຍັງຍາກ ຍັງບໍ່ທັນມີຫຍັງນະພີ່ນ້ອງ ເພິ່ນກໍເປັນຫ່ວງເຮົາໃນຈຸດນີ້. ຈັ່ງວ່າຊັ້ນແຫຼະພີ່ນ້ອງເອີຍ ຕອນນີ້ກໍ ຫຼັງຈາກພໍ່ຕາຍໄປນີ້ ນັບປີໄດ້ນີ້ກໍປະມານ 20 ປາຍປີແລ້ວພີ່ນ້ອງ ເກືອບຊິເຂົ້າ 30 ປີແລ້ວ ເພາະວ່າຊ່ວງນັ້ນບ່າວລອນກໍ 5-6 ປີເນາະ ນີ້ກໍ 27 28 ປີແລ້ວທີ່ເພິ່ນເສຍຊີວິດໄປພີ່ນ້ອງເອີຍ ພໍ່ 20 ກວ່າປີແລ້ວທີ່ຈາກໂລກນີ້ໄປ ດ້ວຍເຫດການລອຍນຳເຮືອ ແລ້ວກໍຈົມນ້ຳຕາຍເນາະພີ່ນ້ອງເນາະ. ຕາຍໄປນຳນ້ຳ ຫາຄາບກໍບໍ່ເຫັນພີ່ນ້ອງເອີຍ ຈັກແຫ້ງກາໝາກິນຈັ່ງໃດ ຂໍໂທດນຳ ເວົ້າແບບສັບ ແບບລາວໆ ລາວເລີມນະພີ່ນ້ອງ ຄ້າຍໆວ່າຄັນວ່າຕາຍແລ້ວກໍຟູອອກຂຶ້ນຈາກນ້ຳ ກໍແມ່ນວ່າແຫ້ງກາກິນນະພີ່ນ້ອງ ສັດຕອດກິນບໍ່ຫຍັງບໍ່ຊີ້ນະ ແບບວ່າເຮົາບໍ່ໄດ້ມີໂອກາດໄດ້ມ້ຽນຄາບເພິ່ນນະ ມ້ຽນສົບເພິ່ນເອົາມາບຳເພັນບຸນກຸສົນອີ່ຫຍັງຫັ້ນນະພີ່ນ້ອງ ເພາະວ່າຫາຄາບເພິ່ນບໍ່ເຫັນ ອາດຊິຕົກເຫວນະພີ່ນ້ອງ ເຮົາກໍບໍ່ມີໂອກາດໄດ້ໄປນຳເພິ່ນ ເຂົານຳ ເຂົາກໍນຳຕັ້ງແຕ່ຊາວບ້ານນຳໃຫ້ ກໍອ້າຍໄປນຳກໍມີແຕ່ພຽງຫົວເຫວເນາະ ເພາະວ່າບ້ານບ່າວລອນມັນເປັນສີພັນດອນເນາະ ຖ້າລົງໄປໃຕ້ສຸດແລ້ວມັນຈະມີເຫວ ມີນ້ຳຕົກ ຄັນມີນ້ຳເຫວ ມີນ້ຳຕົກແລ້ວ ລຸ່ມລົງໄປຫັ້ນ ມັນຈະເປັນກຳປູເຈຍ ເຂົາເຈົ້າບໍ່ໄດ້ນຳຮອດພຸ້ນເນາະ ບາງເທື່ອຕົກເຫວໄປແລ້ວກໍໄປຢູ່ໃນທຸລະກັນດານບ່ອນເລິກ ເຮົາບໍ່ສາມາດທີ່ຈະເອົາເຮືອຂ້າມໄປເອົາສົບ ເອົາຊາກສົບໄດ້ ແລະ ຊາກສົບນັ້ນກໍບໍ່ຮູ້ວ່າຊິໄປຄ້າງຢູ່ບ່ອນໃດ ຫາຄາບບໍ່ເຫັນວ່າຊັ້ນຊະ ກໍເລີຍວ່າບໍ່ເຫັນຄາບ ບໍ່ໄດ້ມ້ຽນຄາບອາບສົບ ບໍ່ເຫັນຮອດກະດູກ ທໍ່ຂໍ້ມືໜຶ່ງພີ່ນ້ອງ ຈັກໄປໃສມາໃສ ເຮືອກໍສູນຫາຍພີ່ນ້ອງເອີຍ ຈົມນ້ຳຕາຍໄປແລ້ວ ເສຍຊີວິດໄປແບບອະນາດທີ່ສຸດພີ່ນ້ອງເອີຍ ໄຟໄໝ້ ນ້ຳຖ້ວມ ເຈັບເປັນເອັນອູນ ເຫດການອື່ນໆ ບາງຄົນກໍຍັງເຫັນສົບເນາະພີ່ນ້ອງເນາະ ຫຼືວ່າໄຟໄໝ້ກໍຍັງມີໂອກາດວ່າເຫັນກະດູກ ແຕ່ວ່າພໍ່ບ່າວລອນນີ້ ຄາບບໍ່ເຫັນ ບໍ່ເຫັນຫຍັງເລີຍ ຈົມນ້ຳແລ້ວກໍສູນຫາຍໄປເລີຍນະພີ່ນ້ອງ. ຄິດຮອດພໍ່ຄືນໃດມື້ໃດກະນ້ຳຕາໄຫຼພີ່ນ້ອງ ນ້ຳຕາໄຫຼຄິດຮອດເພິ່ນ. ມີແຕ່ແຜ່ເມດຕາໄປໃຫ້ເພິ່ນ ເຮັດບຸນເຮັດກຸສົນ ເຮັດທຳຄຸນງາມຄວາມດີ ກະແຜ່ເມດຕາໃຫ້ເພິ່ນ ອຸທິດບຸນກຸສົນໃຫ້ເພິ່ນ ຫວັງວ່າເພິ່ນຊິເກີດດີເຖິງສຸກ ໄປສູ່ສຸຄະຕິພົບທີ່ດີທີ່ງາມນະພີ່ນ້ອງ. ອັນນີ້ກໍຄືເລື່ອງລາວທີ່ບ່າວລອນເວົ້າສູ່ຟັງ ກ່ຽວກັບຊີວິດບ່າວລອນເອງ ແລະກະເຫດການທີ່ວ່າພໍ່ໄດ້ເສຍຊີວິດຈາກໄປດ້ວຍອຸບັດຕິເຫດຈົມນ້ຳຕາຍເນາະພີ່ນ້ອງເນາະ. ດ້ວຍເຫດການທີ່ວ່າຈົມນ້ຳຕາຍເນາະ ບໍ່ແມ່ນວ່າຂ້າໂຕຕາຍເດ້ພີ່ນ້ອງ ບໍ່ແມ່ນຢາກຕາຍຈັກດີ້ ແຕ່ວ່າເປັນເຫດການສຸດວິໄສເນາະ ກຳລາວມາຮອດຫັ້ນເນາະພີ່ນ້ອງເນາະ. ຄັນວ່າພໍ່ມີບຸນເນາະ ບັກພ້າວໄຫຼມາໜ່ວຍໜຶ່ງ ຄ້ອນໄຫຼມາສ່ຳກອດຫຸ້ມນີ້ ສ່ຳນີ້ນີ້ ຄ້ອນໄຫຼມາສ່ຳນີ້ ສ່ຳພໍວ່າໃຫ້ພໍ່ກອດປະຍົງໂຕໄດ້ ພໍ່ກໍຄົງຍັງຊິມີຊີວິດຢູ່ ແຕ່ວ່າໂຊກຫຼາຍເນາະພີ່ນ້ອງເນາະ ບໍ່ສາມາດຢື້ຊີວິດພໍ່ໄວ້ໄດ້ ພໍ່ໄດ້ຈາກໄປຢ່າງໜ້າໂສກເສົ້າທີ່ສຸດພີ່ນ້ອງ. ອັນນີ້ກໍຄືເລື່ອງລາວທີ່ວ່າບ່າວລອນໄດ້ຖ່າຍທອດ ໄດ້ເລົ່າສູ່ທຸກຄົນຟັງເນາະພີ່ນ້ອງເນາະ ໄດ້ເລົ່າສູ່ທ່ານຜູ້ຊົມຟັງ ເລື່ອງການຈາກໄປຂອງພໍ່ເນາະ ກໍຄືບ່າວລອນເວົ້າໃນເບື້ອງຕົ້ນແລ້ວວ່າ ບໍ່ຈາກກັນຕອນເປັນ ກໍຈາກກັນຕອນຕາຍ. ເວລາມີຄວາມສຳຄັນທີ່ສຸດ ແລະກະຄົນເຮົາບໍ່ຄວນທີ່ຈະລັງກຽດລັງງອນກັນ ບໍ່ຄວນຊິອາຄາດພະຍາບາດເຊິ່ງກັນແລະກັນ ຄວນຊິມີແຕ່ຄວາມຮັກ ຄວາມເມດຕາຕໍ່ກັນ ເພາະເຮົາບໍ່ຮູ້ວ່າມື້ໃດເຮົາຊິໄດ້ຈາກກັນ. ເພາະສະນັ້ນເຮົາບໍ່ມີເຫດຜົນທີ່ຈະກຽດຄຽດຊັງກັນ ເວົ້າກັນໄດ້ໃນຍາມທີ່ຍັງມີລົມຫາຍໃຈ ບອກຮັກກັນໄດ້ໃນຍາມທີ່ຍັງມີລົມຫາຍໃຈ ຍັງມີໂອກາດ ຍັງມີເວລາເນາະພີ່ນ້ອງເນາະ. ເວລາຈະກັດແຫ້ນກິນໂຕຂອງມັນເອງເນາະ ກໍຄືເວລາມັນຈະໝູນໄປເນາະ ໝູນວຽນປ່ຽນໄປເນາະ ທຸກວີ້ທຸກວັນມັນກໍຈະໝູນໄປໃນໂຕຂອງມັນເອງ. ອາຍຸເຮົາກໍແກ່ເຂົ້າ ແກ່ເຂົ້າ ເຖົ້າເຂົ້າ ເຖົ້າເຂົ້າ ຊີວິດກໍກ້າວເຂົ້າສູ່ຄວາມຕາຍ. ຊີວິດກໍເຫຼືອໜ້ອຍລົງທຸກທີ ທຸກທີເນາະພີ່ນ້ອງເນາະ ອາຍຸສັງຂານຂອງຄົນເຮົາ. ເພາະສະນັ້ນແຫຼະ ຕັ້ງຢູ່ໃນຄວາມບໍ່ປະໝາດເນາະພີ່ນ້ອງເນາະ. ອັນນີ້ຄືປະເດັນບ່າວລອນເວົ້າ ການສູນເສຍ ການຈາກໄປ ເປັນເລື່ອງທຳມະດາ ບໍ່ຈາກກັນຕອນເປັນ ກໍຈາກກັນຕອນຕາຍເນາະພີ່ນ້ອງເນາະ. ເຫດການນີ້ເປັນຕົວຢ້ຳເຕືອນສະຕິບ່າວລອນວ່າ ຄົນເຮົາມີແຕ່ຄວາມດີເທົ່ານັ້ນ ມີແຕ່ເຮັດຄວາມດີຕໍ່ກັນເທົ່ານັ້ນ ຈັ່ງຊິມີຄຸນຄ່າ. ຢູ່ໃຫ້ຄິດຮອດ ຢູ່ໃຫ້ຮັກ ໜີໃຫ້ຄິດຮອດເນາະພີ່ນ້ອງເນາະ. ຝາກໄວ້ແຕ່ມີຄຸນງາມຄວາມດີ ຄັນຄົນບໍ່ດີແລ້ວຕາຍໄປ ເຂົາກໍຈົ່ມ ເຂົາກໍດ່າ ເຂົາກໍປ່ອຍເນາະ. ຄັນຄົນດີ ມີປະໂຫຍດຕໍ່ສັງຄົມ ເປັນຄົນດີຂອງພໍ່ຂອງແມ່ຄອບຄົວ ກໍເປັນເຍື່ອຢ່າງ ເປັນແບບຢ່າງທີ່ດີແກ່ໂລກໃບນີ້ເນາະພີ່ນ້ອງເນາະ. ເພາະສະນັ້ນແລ້ວ ບ່າວລອນກໍຂໍຝາກໄວ້ເນາະ ສຳລັບເລື່ອງນີ້ເນາະພີ່ນ້ອງ. ສຸດທ້າຍທ້າຍສຸດ ຂໍມົກຂອບໃຈເນາະ ສຳລັບທຸກຄົນທີ່ເຂົ້າມາເບິ່ງເນາະ ຂໍມົກຂອບໃຈຫຼາຍໆ ທຸກກຳລັງໃຈ ຂອບໃຈຫຼາຍໆ ທຸກການກົດໄລ້ ຂອບໃຈຫຼາຍໆ ທຸກການກົດແຊ ຂອບໃຈຫຼາຍໆ ທີ່ທຸກຄົນທີ່ກົດຕິດຕາມບ່າວລອນເນາະ ທີ່ຕິດຕາມບ່າວລອນຢູ່ເນາະ. ຂໍມົກຂອບໃຈ ຂໍໃຫ້ທຸກຄົນມັ່ງມີສີສຸກ ຂໍໃຫ້ທຸກຄົນຢູ່ເຢັນເປັນສຸກ ຢູ່ດີມີແຮງ ຕະຫຼອດປອດໄພເນາະພີ່ນ້ອງເນາະ ມີໂຊກມີໄຊ ລ່ຳລວຍເບິດສູ່ຜູ້ສູ່ຄົນເນາະພີ່ນ້ອງເນາະ. ຂໍໃຫ້ສຸຂະພາບແຂງແຮງເບິດສູ່ຜູ້ສູ່ຄົນເດີພີ່ນ້ອງເດີ. ບ່າວລອນບໍ່ມີຫຍັງ ມີແຕ່ຄວາມອວຍໄຊໃຫ້ພອນນີ້ແຫຼ້ວເນາະພີ່ນ້ອງເນາະ. ສຸດທ້າຍຂໍກ່າວຄຳວ່າສະບາຍດີພີ່ນ້ອງ ພົບກັນຄລິບໜ້າເດີພີ່ນ້ອງເດີ.